ກສາປະຫວັດໃນພຸດທະສາສະໜາໄວ້ນີ້ເດີ້. ວັນວິສາຂະມີຄວາມສຳຄັນວ່າຈັ່ງໃດ? ວັນມາຄະມີຄວາມສຳຄັນວ່າຈັ່ງໃດ? ອາສາລະຫະມີຄວາມສຳຄັນວ່າຈັ່ງໃດ? ວັນມະຫາປະວາລະນາ ຈຸຕິກິດ ຄັນທະໂພທອນ ໂລກາວິປະນະນີ້ ວັນໂລກະທາດຫວັ່ນໄຫວ ວັນຈຸຕິ ວິໂລກະນະ ວັນໂລກະທາດຫວັ່ນໄຫວ ຄືວັນຈຸຕິຈິດ. ຕັ້ງແຕ່ວັນສຳຄັນ ອາສາລະຫະ ມາຄະ ວິສາຂະ ຈັ່ງຊີ້ກໍບໍ່ຮູ້ຈັກລະ ຈັກຊິໄປເອົາຄວາມຮູ້ມາແຕ່ທາງໃດ ມາບອກມາແນະໝູ່ເນາະ. ນັ້ນແຫຼະ ພະພຸດທະເຈົ້າເກີດຢູ່ເມືອງໃດ? ພໍ່ແມ່ເພິ່ນຊື່ວ່າຈັ່ງໃດ? ລູກເມຍຊື່ວ່າຈັ່ງໃດ? ຍາດພີ່ນ້ອງ ລຸງປ້າອາອາວໝູ່ນີ້ກໍຊື່ວ່າຈັ່ງໃດ? ກໍສຶກສາໄວ້ແດ່ລະເວີຍ. ອັນນີ້ບໍ່ຈັກຫຍັງ ມີແຕ່ຫຼິ້ນໄປຊື່ໆ ແມ່ນບໍ່? ເວລາຖາມ ພະພຸດທະເຈົ້າຊື່ວ່າຈັ່ງໃດ? ຍັງບໍ່ຮູ້ຈັກຢູ່ເດ້ດຽວນີ້ ລາງຄົນບໍ່ຮູ້ຈັກອີ່ຫຼີເດ້. ພໍ່ຊື່ວ່າຈັ່ງໃດ? ແມ່ຊື່ວ່າຈັ່ງໃດ? ນ້າຊື່ວ່າຈັ່ງໃດ? ບໍ່ຈັກ. ນັ້ນແຫຼະ ຊິເອົາຫຍັງໄປບອກໄປສອນໝູ່? ຊິເອົາອີ່ຫຍັງມາເປັນເຄື່ອງແນະນຳ? ຈັກບໍ່ລະ ການສັ່ງສົມບາລະມີນັ້ນນະ ບາລະມີນີ້ແປວ່າກຳລັງໃຈທີ່ໝັ້ນຄົງໜັກແໜ້ນ. ບາລະມີແປວ່າກຳລັງ. ບາດນີ້ແບ່ງອອກ ຄວາມຕັ້ງໝັ້ນຂອງໃຈ ເອີ້ນບາລະມີທາງໃຈ ໜັກແໜ້ນພວກນີ້. ບາລະມີທາງວາຈາ ຄືເປັນຄົນທີ່ເວົ້າຫຍັງກະຊ່າງ ເວົ້າຕາມຄວາມເປັນຈິງ. ຊິກ່າວຄຳໃດກະຊ່າງ ເວົ້າຄວາມຈິງ. ກໍເລີຍວ່າ ເວົ້າປາກຫຍັງຂຶ້ນນະ ມັນຊິໄດ້ໄປຕາມເວົ້າ ໄດ້ໄປຕາມທີ່ບອກເລີຍ ຄືເປັນໄປຕາມສັດຈະ. ຄຳວ່າເວົ້ານີ້ກໍຄືເວົ້າຄວາມຈິງ ແລະ ເອີ້ນວ່າສັດຈະ. ທີນີ້ຢາກໄດ້ຫຍັງ ປາກຫຍັງຂຶ້ນ ເວົ້າຫຍັງຂຶ້ນ ມັນກໍມີຄົນເຮັດໂລດ ເພາະວ່າພູດແຕ່ຄວາມຈິງວ່າຊັ້ນ. ກ່າວຄຳໃດກໍກ່າວຄຳຈິງ ຢາກເຮັດຫຍັງຂຶ້ນກໍເຮັດປຸບປັບກໍໂລດ ກໍຈິງໂລດນະ. ບາລະມີທາງກາຍກໍເນື່ອງດ້ວຍປັດໄຈທັງສີ່ ອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ຕະຫຼອດທັງທີ່ຢູ່ອາໄສ ເອີ້ນບາລະມີທາງກາຍ ຕະຫຼອດທັງເຄື່ອງໃຊ້ໄມ້ສອຍຕ່າງໆ ຍານພາຫະນະ ເຄື່ອງອຳນວຍຄວາມສະດວກ ທຸກຢ່າງນີ້ເປັນບາລະມີທາງກາຍ ເປັນເຄື່ອງສະໜັບສະໜູນ. ທຸກຢ່າງກໍເລີ່ມຕົ້ນມາຈາກໃຈ. ຖ້າໃຈມັນແນ່ວແນ່ໝັ້ນຄົງກັບການສັ່ງສົມ ກັບການສ້າງບາລະມີແລ້ວ ບໍ່ຖອດ ບໍ່ທົດ ບໍ່ຖອຍ ຮຽກວ່າໝັ້ນຄົງໃນບາລະມີ. ມັນກໍແບ່ງອອກມາ ບາລະມີທາງປາກ ຄືບາລະມີທາງວາຈາ. ຖ້າໃຈມັນໜັກແໜ້ນໝັ້ນຄົງ ເຊື່ອໝັ້ນໃນຄວາມຈິງແລ້ວ ໃນທຳມະແລ້ວ ເຊື່ອໝັ້ນໃນພະພຸດທະເຈົ້າແລ້ວ ມັນຊິບໍ່ຫວັ່ນໄຫວ. ເມື່ອມັນບໍ່ຫວັ່ນໄຫວແລ້ວ ມັນກໍຂົນຂວາຍກໍ ນັ້ນແຫຼະ ຈັ່ງວ່າພາກັນສ້າງສັ່ງສົມບຸນບາລະມີໄວ້ແດ່. ຖ້າບໍ່ມີບຸນແລ້ວຊິເອົາຫຍັງໃຫ້ເຂົາ? ຊິເອົາຫຍັງມາເປັນເຄື່ອງດຶງດູດລະ? ຕົວເອງກໍຍັງບໍ່ຮູ້ຈັກຮອດບຸນໃນຕົວເອງ, ຕົວເອງກໍບໍ່ຮູ້ຈັກຄວາມສະຫງົບ, ຕົວເອງບໍ່ຮູ້ຈັກຄວາມພໍ, ບໍ່ຮູ້ຈັກຄວາມສົມບູນມູນພ້ອມໃນຕົວເອງ. ນັ້ນແຫຼະ ບາລະມີທາງກາຍອັນເກີດຈາກທານ ອາຫານ ຢາຮັກສາໂລກ ຕະຫຼອດທັງເຄື່ອງນຸ່ງຫົ່ມນີ້ ແລະ ເຄື່ອງອຳນວຍຄວາມສະດວກທັງຫຼາຍ ມີຍານພາຫະນະເປັນຕົ້ນ. ໃຫ້ຍານພາຫະນະຊື່ວ່າໃຫ້ຄວາມສະດວກສະບາຍທຸກຢ່າງ ເປັນເຄື່ອງສົ່ງເສີມຄວາມສຳເລັດ ຈັກວ່າສຳເລັດເລັວ ພວກນີ້ ພວກຖວາຍຍານພາຫະນະ ພວກທານຍານພາຫະນະ ຈັ່ງຊັ້ນ ຄ່າລົດບໍ ນ້ຳມັນຈັ່ງຊີ້ນະ ຫຼືລົດຈັ່ງຊີ້ນະ ພວກນີ້ ຫຼືວ່າເອົາຄົນໄປສົ່ງ ໄປສົ່ງໃຫ້ເຖິງຈຸດໝາຍຈັ່ງຊີ້ນະ ນີ້ຍັງເປັນ ເອົາ ຫຼືວ່າຮັບພະໄປສົ່ງເຖິງຈຸດໝາຍ ຫຼືອຳນວຍຄວາມສະດວກໃຫ້ກັບບຸກຄົນຈັ່ງຊີ້ກໍ ຈັ່ງຊີ້ ອັນນີ້ຄືສ່ວນນ້ອຍອັນໜຶ່ງ. ແຕ່ໃຫ້ທານໂດຍຍານພາຫະນະເລີຍນີ້ເລັວ ພວກນີ້ ຍານພາຫະນະຄືໃຫ້ລົດໄປເລີຍ ຫຼືເຄື່ອງບິນໄປເລີຍຈັ່ງຊີ້ນະ ຕົວະເຄື່ອງບິນຈັ່ງຊີ້ນະ ກໍແມ່ນບໍ່ ກໍເລີຍເອີ້ນວ່າບາລະມີທາງກາຍ ໃຫ້ຄວາມສະດວກໃນການໄປ ເພື່ອເຮົາຊິເດີນທາງໄປຈັງຫວັດນັ້ນ ອຳເພີນີ້ ໄປຕ່າງປະເທດຈັ່ງຊີ້. ຄົນທີ່ມີບາລະມີທາງນີ້ ຢາກໄປຈັ່ງໃດມັນກໍໄປໄດ້ ໄປຄາວດຽວ. ຈັ່ງວ່າສັ່ງສົມໃຫ້ແກ່ຕົວເອງໄວ້ແດ່. ໃນເມື່ອຕົວເອງບໍ່ມີບຸນ ແລ້ວຊິເອົາຫຍັງໃຫ້ໃຜ? ມັນຊິເອົາຫຍັງໃຫ້ໃຜໄດ້? ເຮົາສ້າງມານີ້ ສ້າງມາຕະຫຼອດເດ້ ແມ່ນຫາກະເຮັດເດ້ ມັນຫາກະເຮັດ. ເຖິງບອກວ່າມັນກະ ເພາະວ່າຕົວເອງມີແລ້ວ ມັນຈຶ່ງໃຫ້ຜູ້ອື່ນໄດ້. ຕົວເອງມີກໍເພາະວ່າຕົວເອງສ້າງເດ້. ຖ້າເຮົາບໍ່ສ້າງໄວ້ ມັນຊິໄດ້ບໍ່ແນວຈັ່ງຊີ້? ເປັນຊັ້ນນະ ແລະ ສັ່ງສົມໄປເລື້ອຍໆ ເມື່ອເຖິງເວລາແລ້ວ ເມື່ອເຖິງເວລາແລ້ວ ແຫ່ງຄວາມສົມບູນແລ້ວ ພ້ອມແລ້ວ ຢາກເຮັດຫຍັງກໍເຮັດໄດ້ ຢາກໄປທາງໃດກໍໄປໄດ້ ເວົ້າຫຍັງກໍເປັນຄວາມຈິງໄປເບິດ ແລະ ໄດ້ຄວາມເຄົາລົບນັບຖື ເພາະວ່າມັນເວົ້າຈາກຄວາມຈິງ ພູດແຕ່ສັດຈະ ຊັ້ນ ວ່າຊິກ່າວ ຫຼືເຮົາສຶກສາປະຫວັດພຸດທະເຈົ້າຈັ່ງຊີ້ ເຮົາກໍເວົ້າໄປຕາມຈິງ ເຮົາກໍເວົ້າໄປຕາມທີ່ເຮົາຈົດຈຳມາຈັ່ງຊີ້ນະ ບໍ່ແມ່ນເວົ້າໄປຕາມຄວາມຄິດເອົາ ເດົາເອົາເງີະໆງະໆໄປເລີຍເດ້. ນັ້ນແຫຼະ ຈັ່ງບອກວ່າພາກັນສັ່ງສົມ ພາກັນສ້າງເອົາເອງແດ່. ເມື່ອເຖິງເວລາແລ້ວ ມັນທັງເປັນຂອງມັນດອກ. ສ່ວນມາກມັນຊິເອົາແຕ່ຜົນ ມັນບໍ່ສ້າງເຫດ. ຄືຖາມນັ້ນລະ ຖາມອັນຫຍັງ ປູ່ສີແດ່ ຖາມຫຼວງພໍ່ຊາແດ່ນັ້ນແຫຼະ ພຸດທະເຈົ້າ ແມ່ພະພຸດທະເຈົ້າຊື່ວ່າຈັ່ງໃດ? ນາງພິມພາ ເປັນຈັ່ງໃດຊັ້ນ? ມັນຊິເອົາຫຍັງໄປສອນໃຜໄດ້? ເຈົ້າຂອງກໍຍັງບໍ່ຮູ້ແໝ ກໍນັ້ນແຫຼ້ວ ເລີຍເປັນຄົນບໍ່ມີສັດຈະ ເຂົ້າໃຈບໍ່ລະ? ເຮົາຕັ້ງໝັ້ນ ເຮົາມຸ່ງໝັ້ນສຶກສາໃນຕົວເອງແລ້ວ ມັນກໍຕອບບໍ່ຜິດຕົນຕົວະ. ແມ່ຊື່ວ່າຈັ່ງຊັ້ນ ພໍ່ຊື່ວ່າຈັ່ງຊີ້ ເມຍຊື່ວ່າຈັ່ງຊີ້ ລູກຊື່ວ່າແບບນີ້ ພະນານາງຊື່ວ່າແບບນີ້ ແມ່ເພິ່ນອອກລູກມາແລ້ວຕາຍ 7 ມື້ ກໍວ່າໄປ ມັນກໍບໍ່ຜິດຕົນຕົວະ. ກໍນັ້ນແຫຼະ ມັນກໍເກີດຄວາມໜ້າເຊື່ອຖື ນີ້ເອີ້ນບາລະມີທາງວາຈາ ເຫັນບໍ່? ມັນມີທາງວາຈາ ປາກຫຍັງຂຶ້ນ ມັນກໍເປັນຕາໜ້າເຊື່ອ ເພາະວ່າເຮົາເວົ້າແຕ່ຄວາມຈິງເດ້ຊັ້ນ. ສົມມຸດວ່າຖາມ ວັນມາຄະບູຊານີ້ ມີຄວາມສຳຄັນທາງພຸດທະສາສະໜາແບບໃດ? ບໍ່ຮູ້ເດ້. ຕັ້ງແຕ່ພໍ່ເພິ່ນກໍບໍ່ຮູ້ຈັກນະເນາະ ແນວສຳຄັນປານນັ້ນ. ເພິ່ນຍົກຄຸນຂອງບິດາມານດາມາເປັນກະຕັນຍູເດ້ ທີ່ເພິ່ນຍົກຂຶ້ນມາເລື້ອຍໆ ພູດເຖິງຄຸນພໍ່ຄຸນແມ່ຈັ່ງຊີ້. ພໍ່ຊື່ວ່າຈັ່ງໃດກໍບໍ່ຮູ້ ແມ່ຊື່ວ່າຈັ່ງໃດບໍ່ຮູ້ ຈັ່ງຊັ້ນ. ຊິເອົາອີ່ຫຍັງໄປແນະນຳກັນ? ກໍຊິເນັ້ນເລື້ອຍໆຢູ່ເດ້ວ່າ ອ່ານແດ່ພະໄຕປິດົກ ເອົາມາໄວ້ໃຫ້ຄົນອ່ານເດ້ ສຶກສາແດ່. ເວລາເຂົາມາຖາມນັ້ນ ມັນຊິຕອບເຂົາໄດ້ບໍ່? ມົ້ວຕົວໄປເລີຍ. ຂະໜາດຄົນຢູ່ໃນພຸດທະສາສະໜາແທ້ໆ ຍັງຕອບສິ່ງສ່ຳນີ້ບໍ່ໄດ້ນະ ຊິໄປເວົ້າຫຍັງກັບເລື່ອງເຂົ້າຊານ ສອງ ສາມ ສີ່ ຫ້າ ຫົກ ເຈັດ ແປດ ຊິໄປເວົ້າຫຍັງກັບເລື່ອງມັກຜົນນິບພານ ອັນໂສດາ ສະກິທາຄາ ລະແບບໃດ ອາລົມແບບໃດ ວາງຈິດແບບໃດ. ກໍຈັ່ງວ່າພາກັນສຶກສາແດ່ ເວລາຖາມອີ່ຫຍັງ ເຫັນບໍ່ລະ? ຕາມທຳມະດາແລ້ວ ຜູ້ນັ່ງຢູ່ໃກ້ໆ ເວລາເຮົານຶກຊື່ເພິ່ນນັ້ນອອກ ຜູ້ມີຄວາມຮູ້ຢູ່ແລ້ວ ແນະປັບໂລດເດ້ ຄືໃຫ້ແງະນິດໜ້ອຍເທົ່ານັ້ນເດ້. ຄືກັນລະກັບຜູ້ເຂົາເຈົ້າສວດພະປາຕິໂມກນະ ສວດປາຕິໂມກ ຖ້າເຂົາຄາກຶກ ຜູ້ຢູ່ທາງຂ້າງແງະຂຶ້ນຄຳດຽວເທົ່ານັ້ນ ກໍໄປຕໍ່ ໄປຕໍ່ແບບນີ້ນະ. ອັນນີ້ເຊິ່ງລຶງໄປກໍເລີຍບໍ່ຈັກຫຍັງ. ນັ້ນແຫຼະ ມັນເປັນຂອງເຈົ້າຂອງເດີ ແນວນີ້ກໍດີ. ຊິໄປຮູ້ຈັກຫຍັງກັບວັນມະຫາປະວາລະນາວິໂລກະນະແຫ່ງຄັນທະໂພທອນ ແລ້ວກໍຢາກວ່າທົ່ວປະເທດນີ້ ບາດນີ້ເຮົາຊິເນັ້ນໜັກເຂົ້າໄປເລີຍ ທົ່ວປະເທດນີ້ບໍ່ຮູ້ຈັກຮອດວັນຈຸຕິຈິດຂອງພະພຸດທະເຈົ້າເລີຍ ມະຫາວິໂລກະນະ ບໍ່ຮູ້ຈັກແມ່ນຫຍັງບຸ. ມະຫາວິໂລກະນະແຫ່ງມະຫາປະວາລະນາຈຸຕິຈິດຄັນທະໂພທອນ ບໍ່ຮູ້ ມີຄວາມສຳຄັນຂະໜາດໃດ ບໍ່ຮູ້. ແຕ່ວ່າຖ້າເປັນເອົາອັນແຄ່ວ່າໄປອັນ ຮຽກວ່າວຽນທຽນ ລະລຶກເຖິງມື້ນີ້ ວິສາຂະບູຊາ ປະສູດ ຕັດສະຮູ້ ປະລິນິບພານ ໄປສວດມົນອ້ອມ ອິຕິປິໂສ ພະຄະວາ ຢູ່ຫັ້ນແຫຼະ ອ້ອມໂບດ ອ້ອມສາລາໄປຊື່ໆເດ້ ບໍ່ໄດ້ມີຄວາມເລິກເຊິ່ງລະອຽດເຂົ້າໄປໃນຄວາມຈິງ ໃນຄວາມມຸ່ງ ໃນສິ່ງທີ່ເພິ່ນສະແດງອອກມາເດ້ ບໍ່ໄດ້ມີຄວາມເລິກເຊິ່ງອີ່ຫຍັງເລີຍເດ້ນະ. ປະສູດຄືຫຍັງ? ປະສູດຄືເກີດ ຕັດສະຮູ້ຄືຫຍັງເນຍ? ແລ້ວກໍປະສູດ ຕັດສະຮູ້ ປະລິນິບພານໃນວັນວິສາຂະ ມີຄວາມສຳຄັນແບບນັ້ນແບບນີ້ ນີ້ແໝ. ມື້ນີ້ກໍເປັນວັນເປີດ ວັນປະສູດຕັດສະຮູ້ປະລິນິບພານ ຈັ່ງຊີ້ ມັນກໍເປັນວັນທີ່ເປີດໂລກທາດ ໂດຍທີ່ພະພຸດທະເຈົ້າໄດ້ອອກມາເປັນຮູບຮ່າງກາຍຂອງຄົນແລ້ວ ແລ້ວກໍເປັນມື້ຕັດສະຮູ້ແລ້ວ ເປັນມື້ສະແດງທຳອັນນັ້ນອັນນີ້ນະ ແລ້ວມີຄວາມສຳຄັນຂະໜາດໃດນີ້ ເຮົາຄວນອຸທິດບຸນແບບໃດໃນວັນວິສາຂະຈັ່ງຊີ້ ຊິໄປຮູ້ແຈ້ງລຶກລ້ຳອີ່ຫຍັງກັບວັນມະຫາວິປະໂຍກ ດວງຕາຂອງໂລກ ໂລກທາດມັນຫວັ່ນໄຫວ ເລີຍເອີ້ນວ່າມະຫາວິປະໂຍກ ຄືວັນຈຸຕິຈິດຂອງໂພທິສັດ. ວິນີ້ໝາຍເຖິງວິປັດສະນາ ໂລກທີ່ຖືກຄວາມມືດຄລຸມມານານແລ້ວ ນານນັບອະສົງໄຂແລ້ວ ເອີ້ນວ່າວິປະໂຍກ. ບັດນີ້ດວງຕາຂອງໂລກຊິໄດ້ກໍ່ເກີດຂຶ້ນແລ້ວ ເປີດເຜີຍຄວາມຈິງຂຶ້ນມາແລ້ວ. ມະຫາວິໂຣກະນະ ມະຫາປະວາລະນານະ ມະຫາປະວາລະນາວິໂຣກະນະ ໂພທິສັດຕະຄັນທະໂພທອນ. ນີ້ເຮົາເວົ້າພາສາໄທເດ້ນີ້ ພາສານັ້ນຍາກກວ່ານີ້ອີກ. ນີ້ແຫຼະ ຈັ່ງໃດຊິໄປຈັກປານນີ້. ເລີຍບໍ່ໃຫ້ຄວາມສຳຄັນກັບນັ້ນ. ວັນນັ້ນເປັນວັນແມ່ໂດຍສະເພາະພ້ອມ. ມານດາໃນເຈັດຊົ່ວໂຄດ ວ່ານັ້ນ. ທຳບຸນອຸທິດແມ້ຂ້າວພຽງໜຶ່ງທັບພີດຽວນີ້ ສາມາດເຮັດຜູ້ທີ່ຕົກນະລົກຢູ່ແລ້ວ ເປດຢູ່ແລ້ວ ຫຼືແມ້ກະທັ່ງເດຍລະສານ ຂຶ້ນສູ່ສຸຄະຕິໂລກສະຫວັນໄດ້. ຈັ່ງໃດຊິໄປເຂົ້າໃຈເລິກເຊິ່ງຂະໜາດນັ້ນ? ບໍ່ຄົ້ນບໍ່ຫາ ບໍ່ຄົ້ນ ບໍ່ຄົດ ບໍ່ພົບ ເປັນຈັ່ງຊັ້ນ. ບັດນີ້ວັນອັນວິສາຂະຈັ່ງຊີ້ ກໍແຄ່ວ່າໄປວຽນທຽນບໍ່ ນັ້ນ. ຜູ້ເປັນຜູ້ນຳກໍຕ້ອງໃຫ້ຄວາມສຳຄັນເດ້. ປະສູດມີຄວາມສຳຄັນແບບໃດ? ຕັດສະຮູ້ມີຄວາມສຳຄັນແບບໃດ? ປະລິນິບພານກໍເປັນມະຫາວິປະໂຍກອີກອັນໜຶ່ງເດ້. ດວງຕາຂອງໂລກຖືກປິດ ແຕ່ວ່າປິດບໍ່ສະໜິດດອກ ເພາະວ່າທຳຍັງມີຢູ່ນະ ຈັ່ງຊັ້ນ. ຫຼາຍຢ່າງຢູ່ດອກທີ່ ໃນເມື່ອຕົວເອງບໍ່ມີບຸນ ຊິອຸທິດບຸນໄດ້ຈັ່ງໃດ? ຕົວເອງກໍຍັງສັບສົນໃນຕົວເອງ ຕົວເອງບໍ່ສັ່ງສົມດ້ວຍຕົວເອງ. ການສັ່ງສົມສຸດຕະນີ້ກໍໝາຍເຖິງເປັນສຸດຕະມະຍະປັນຍາຄືກັນ. ປັນຍາກໍຄືບຸນແຫຼະ ອັນໜຶ່ງກໍດີ. ສຸດຕະ ເຄຍຍະ ເວຍຍາກະນະ ອິຕິວຸດຕະກະ ຄາຖາ ຈັ່ງຊີ້ ແມ່ນຫຍັງບຸ? ຮູ້ຈັກບໍ່? ຮູ້ຈັກບໍ່ແທັກຊີມຶງ? ມຶງບໍ່ໄດ້ຜິດດອກ ເພາະມຶງບໍ່ແມ່ນ ທັນໄດ້ແມ່ນນັກບວດ. ແຕ່ວ່ານັກບວດຖ້າຖາມເຂົານີ້ ເອີ ອາ ອະ ນີ້ແມ່ນບໍ່ລະ? ມຶງເປັນຜູ້ນຳທາງສາສະໜາແທ້ໆ ຕົວເອງຍັງບໍ່ໄດ້ຮູ້ຫຍັງເນາະ. ອິຕິວຸດຕະກະ ເວຍຍາກະນະນີ້ ຄາຖາແມ່ນຫຍັງຫຶເນາະ ແມ່ນບໍ່ລະ? ແລ້ວການໄດ້ຍິນໄດ້ຟັງພະສູດຂອງພຸດທະເຈົ້າ ກໍມີການໃຄ່ຄວນ ກໍມີຫຍັງກໍໄຫຼໄປຕົວະ. ຕົວເອງກໍບໍ່ມີປັນຍາ ກໍຊິເອົາຫຍັງມາແນະນຳຜູ້ອື່ນໄດ້? ບວດເຂົ້າໄປແລ້ວກໍລ້ຽງໄກ່ຕີ ບາ ລ້ຽງໄກ່ຕີ ຊື້ເລກ ບວງສວງພະຍານາກ ພິມຊອງ ເລ່ຍໄລ່ເຂົາຈົນວ່າເຂົາຢ້ານເນາະ. ທີ່ຈິງຄົນທີ່ມີບາລະມີຈິງໆ ບໍ່ເຮັດຫຍັງກໍໄດ້ ເມື່ອມັນເຕັມ ມັນເປັນມັນມາແລ້ວ. ວ່າແຕ່ກ່າວເອີ່ຍວ່າຢາກເຮັດຫຍັງ ມັນເພິບໆໆໆມາໂລດເດ້ ຈັກບໍ່ລະ? ຄົນມັນມີບຸນ ຈັກວ່າ ນັ້ນລະ ຈັ່ງວ່າເປັນຫຍັງຈຶ່ງບອກໃຫ້ຫຼາຍໆວັດພາກັນສວດມົນທຳວັດເຊົ້າເຢັນແດ່ ພາກັນທຳກຳມະຖານແດ່ ເດີນຈົງກົມ ທຳສະມາທິແດ່ ຢືນເດີນນັ່ງນອນສະມາທິແດ່ ສວດມົນໄຫວ້ພະແດ່. ບໍ່ຊັ້ນຊິເອົາບຸນຫຍັງມາໃຫ້ເຂົາ ແມ່ນບໍ່ຊັ້ນ? ເວົ້າແຕ່ປາກຊື່ໆເດ້ ແຕ່ວ່າໃຈນີ້ ຂອງເຮົາເອົາຕົວໃຈເລີຍເດ້ ຄວາມສະຫງົບເຢັນນິ່ງເຂົ້າມາໃນຕົວເອງ ນຶກອຸທິດບຸນເຖິງໃຜເຖິງໃຜ ມັນເຖິງເບິດເດ້. ສ່ວນຊິໄດ້ຮັບຫຼືບໍ່ໄດ້ນີ້ ມັນກໍອີກຢ່າງໜຶ່ງຫັ້ນລະ. ນັ້ນແຫຼະ ເຂົາວ່າຄົນມີບຸນ ຄົນມີບຸນ ຄົນມີບາລະມີ. ບາລະມີນີ້ຄືກຳລັງໃຈເຂັ້ມແຂງ ໝັ້ນຄົງ ໜັກແໜ້ນ ບໍ່ຫວັ່ນໄຫວເດ້ບາລະມີ. ກໍເລີ່ມສ້າງບາລະມີ ເລີ່ມສ້າງໂດຍການໃຫ້ທານ ເຫັນບໍ່ລະ? ອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ຕະຫຼອດທັງທີ່ຢູ່ອາໄສ ແລະ ເຫດປັດໄຈ ແລະ ອັນເປັນເຄື່ອງອຳນວຍຄວາມສະດວກ ຍານພາຫະນະ ເນຍ ເຮົາເຮັດມາແລ້ວ ຈັ່ງຊີ້ນະ. ຈັ່ງຊັ້ນ ນີ້ຄືທ ທານ ສິນກໍ ມັນກໍຢູ່ໃນສະມາທິນັ້ນແຫຼະ ມັນກໍຢູ່ໃນຊານນັ້ນແຫຼະ ມັນກໍຢູ່ໃນລົມຫາຍໃຈນັ້ນແຫຼະ ແຕ່ມັນຄົບມັ່ງບໍ່ຄົບມັ່ງກໍດີ. ນັ້ນແຫຼະ ຮັກສາສິນກໍມີ ທານ ສິນ ພາວະນາກໍມີ. ຢ່າລືມວ່າ ບົດສວດມົນທຸກບົດທີ່ເປັນ ທີ່ຄຳສອນພະພຸດທະເຈົ້າເດ້ ບົດສວດມົນທັງບົດນັ້ນນະ ເປັນການສະແດງທຳແທນພະພຸດທະເຈົ້າເດ້ນັ້ນ. ເຂົ້າໃຈບໍ່ລະ? ນັ້ນລະ ພາກັນຂີ້ຄ້ານ ແລ້ວເອົາອີ່ຫຍັງມາເປັນບຸນ? ໝູ່ເທບເທວະດາທັງຫຼາຍ ໃຜຊິບໍ່ຢາກມາໃກ້ ເຈົ້າຂອງກໍບໍ່ມີອີ່ຫຍັງໃຫ້ເຂົາ ແມ່ນບໍ່ຊັ້ນ? ພະສູດຕ່າງໆ ລ້ວນແຕ່ເປັນການສະແດງທຳຂອງພະພຸດທະເຈົ້າເດ້ນັ້ນນະ. ສາທະຍາຍຄຳສອນພະສາສະດາເດ້ນັ້ນນະ ພະສູດ ສັດຊາຍະ ແປວ່າສາທະຍາຍຄຳສອນພະສາສະດາ ອັນພວກເຮົາໄດ້ຊົງຈຳຄ່ອງປາກຂຶ້ນໃຈເນີ້ຍ ແລ້ວເຮົາກໍສາທະຍາຍຊຸມື້ຊຸມື້. ໝູ່ເທວະດາທັງຫຼາຍ ບໍ່ວ່າຊິເປັນອາກາດເທວະດາ ພູມເທວະດາ ລຸກຂະເທວະດາ ແມ່ນພວກເປດ ຫຼືຫຍັງກະຊ່າງ ເຂົາໄດ້ຍິນວ່າເຂົາເກີດຄວາມຊຸ່ມເຢັນຕົວະ ຄວາມຊຸ່ມເຢັນມັນຢູ່ໃນເຮົາກ່ອນ. ຈັ່ງຊັ້ນແລ້ວ ເອົາງ່າຍ ຄືພວກເຮົານີ້ ທຳວັດສວດມົນ ທຳວັດຕະຫຼອດ ທຳວັດ ເດີນຈົງກົມ ທຳສະມາທິ ຢືນເດີນນັ່ງນອນ ຊົງຊານ ນະ ຊົງຊານຈັ່ງຊີ້ ບຸນມັນເກີດ. ໝູ່ເທວະດາທັງຫຼາຍກໍຢາກມາຢູ່ໃກ້ເດ້. ເວລາໃດທຳວັດກະຊ່າງ ກະແສສຽງທຳນີ້ໄປຫາປະມານບໍ່ໄດ້ ໄປແບບ ຜູ້ໃດໄດ້ກ່ອນ ຍາດໄດ້ກ່ອນ ຍາດທີ່ເປັນເທວະດາໄດ້ກ່ອນ ເພາະວ່າເຂົາໄວ ແລ້ວເຂົາບໍ່ມີເຄື່ອງຂ້ອງ ບໍ່ມີເຄື່ອງຄາ. ຍາດປະເພດເປດກໍມີເຄື່ອງຂ້ອງເຄື່ອງຄາ ຍາດປະເພດເດຍລະສານ ຫຼື ສັດນະລົກກໍມີເຄື່ອງຄາ ເຂົ້າໃຈບໍ່ລະ? ແຕ່ວ່າຍາດປະເພດເທວະດານະ ບໍ່ເຄີຍມີແນວຄາເດ້ ວິວມາກ່ອນເລີຍແຫຼະ. ບາດນີ້ບໍ່ແມ່ນແຕ່ວ່າຍາດເພິ່ນ ທົ່ວໄປອີກ ວ່າເຮົາບໍ່ໄດ້ຈຳເພາະເຈາະຈົງ ແຕ່ວ່າກໍຍາດກ່ອນຄືເກົ່າ ບໍ່ໄດ້ຈຳເພາະເຈາະຈົງ. ເມື່ອເຂົາໄດ້ບຸນໄດ້ກຸສົນ ແສງສະຫວ່າງໃນກາຍຂອງເຂົາເກີດຂຶ້ນ ເຂົາມີແສງສະຫວ່າງເກີດຂຶ້ນ ຮຽກວ່າກຳລັງບາລະມີຂອງເຂົາກໍເພີ່ມຂຶ້ນ ເພາະການອະນຸໂມທະນາບຸນ ຈາກການຟັງທຳ. ເວົ້າງ່າຍວ່າເຂົາຟັງທຳເດ້ ບາງພວກບັນລຸເລີຍເດ້. ບໍ່ແມ່ນວ່າບໍ່ບັນລຸເດ້ ບາງພວກກໍບັນລຸເລີຍຈັ່ງຊີ້. ເມື່ອມີກຳລັງກ້າແລ້ວ ເຂົາໄດ້ບຸນນຳຜູ້ນີ້ແລ້ວ ເຂົາກໍໄປສະກິດຍາດໆ ມາທຳບຸນນຳຕົວະ. ນັ້ນແຫຼະ ຈັ່ງວ່າຢູ່ປ່າຢູ່ດົງ ຢູ່ໃນຖ້ຳໃນຜາໝ່ອງໃດ ຄົນກໍໝົ່ນເຂົ້າໄປ. ມັນເປັນຫຍັງຄືໝົ່ນເຂົ້າໄປຫາເພິ່ນ? ເພາະວ່າເພິ່ນມີບຸນ ເພິ່ນມີບຸນແລ້ວ ເພິ່ນມີບາລະມີແລ້ວ ຈິດໃຈເພິ່ນໝັ້ນຄົງເຂັ້ມແຂງ ໜຽວລັງເອົາສະເພາະພະນິບພານເປັນອາລົມຢ່າງດຽວແລ້ວຈັ່ງຊີ້. ເພິ່ນກໍເລີຍຕ້ອງຈົດຈ່ໍໃນຄຳສອນ ທຸກກິທຸກກີ ເຂົາເຈົ້າຄົ້ນຄວ້າເອົາເດ້. ໃນການຄົ້ນຄວ້າມັນກໍມີໃນຫັ້ນແຫຼະ ປະຫວັດພຸດທະເຈົ້າ ຄວາມເປັນມາຕ່າງໆນານາສາລະພັດ ຫຼືທຳມະບົດເນີ້ຍ ຄວາມສະຫງົບເຢັນມັນເກີດ ໃນຂະນະທີ່ອ່ານໜັງສືທຳມະ ຄວາມສະຫງົບມັນເກີດພາຍໃນເດ້ ມັນບໍ່ໄດ້ແລ່ນໄປຫາກິເລດເດ້ ມັນລະອະກຸສົນແລ້ວເດ້ ຮູ້ຈັກບໍ່? ມັນລະອະກຸສົນແລ້ວນີ້ ສັບພະປາປັດສະ ເຫັນບໍ່ນີ້? ອະກະລະນັງນີ້ ລະອະກຸສົນອອກ ກຸສະລະສູປະສຳປະທາ ນີ້ ກຸສົນເກີດຂຶ້ນແລ້ວ ສະຈິດຕະພະລະໂຍທັບປະນັງ ນີ້ ຈິດໃຈມັນຂາວລອບ ປອດຈາກອະກຸສົນ ມັນເປັນບຸນ. ອ່ານໜັງສືນີ້ກໍ ເຂົາກໍມາຟັງ ເຂົາກໍມາເບິ່ງເດ້ ມັນອ່ານຈາກໃສ? ມັນອ່ານຈາກໃຈພີ້ເດ້. ອ່ານບໍ່ອອກສຽງ ແຕ່ວ່າໃຈມັນອອກ ເຂົ້າໃຈບໍ່ລະ? ຈັ່ງຊັ້ນແຫຼະ ໝູ່ເທບເທວະດາເຂົາກໍມາໃກ້ ເຂົາກໍມາຟັງຂອງເຂົາ ທີ່ເຂົາມັນມີທຶນຂອງເຂົາຢູ່ແລ້ວເດ້ ຈັ່ງໄປເປັນໄດ້. ພວກສຳມານີ້ແມ່ນບໍ່ລະ? ຟັງໄປ ໃຄ່ຄວນໄປບັນລຸກໍມີ. ເນີ້ຍ ບັດນີ້ເຂົາກໍຢາກໃຫ້ຍາດເຂົາໄດ້ບຸນນຳຜູ້ຈັ່ງຊັ້ນ ເພາະຜູ້ຈັ່ງຊັ້ນມີບຸນ ມີບາລະມີ. ເຂົາໄປສະກິດພໍ່ແມ່ເຂົາ ມັນຊິເຄີຍເປັນພໍ່ເປັນແມ່ເປັນລູກເປັນອັນນັ້ນອັນນີ້ກັນມາແຕ່ຊາດກ່ອນ ເຂົາກໍໄປສະກິດມາ ມາທຳບຸນກັບຜູ້ຈັ່ງຊັ້ນ ເພາະວ່າຜູ້ຈັ່ງຊັ້ນມີບຸນ ເອົາບຸນໃຫ້ເຂົາໄດ້ ແມ່ນບໍ່ລະ? ມັນກໍຕໍ່ໆກັນໄປເອງ. ຈັ່ງວ່າເຈົ້າຂອງມີບຸນມີບາລະມີພໍຊິໄດ້ໃຫ້ຜູ້ໃດໄດ້ຢູ່ບໍ່? ຈັ່ງຊັ້ນ. ບາດນີ້ກໍປຽບສະເໝືອນຄົນນີ້ແຫຼະ ເວລາເຂົາມາຖາມຂໍ້ອັດຂໍ້ທຳມະນີ້ ອືອາອາ ມັນບໍ່ເອົາບາດນີ້ ບໍ່ໄດ້ ບໍ່ຈັກຫຍັງຈັກຢ່າງ. ນັ້ນແຫຼະ ເຈົ້າຂອງບໍ່ໄດ້ມີຮອດບຸນ. ປຽບເອົາງ່າຍໆ ຄືຄົນ ເວລາເຂົາມາຖາມທຳມະກັບຕົວເອງນີ້ນະ ບໍ່ຈັກ ນັ້ນ. ອັນນີ້ກໍຄືກັນ ຕົວເອງບໍ່ສັ່ງສົມເອງ ບໍ່ສັ່ງສົມບຸນ ບໍ່ສັ່ງສົມຄວາມສະຫງົບເອງ ສັ່ງສົມດ້ວຍການ ອ່ານໜັງສືທຳມະ ສຶກສາທຳມະ ຫຼື ສວດມົນສາທະຍາຍທຳມະ ຄຳສັ່ງສອນພຸດທະເຈົ້ານີ້ ເນຍ ພວກສັດທິບ ພວກເທວະດານັ້ນແຫຼະ ໂລກທິບນັ້ນກໍເຂົ້າມາ ກໍມາຟັງເຮົາສະແດງທຳຕົວະ ມັນເປັນການສະແດງທຳເດ້. ເຂົາເຂົ້າໃຈຢູ່ເດ້ໃນພາສານັ້ນ ແມ່ນບໍ່ລະ? ພວກນັ້ນເຂົາໃຊ້ພາສາໃຈເດ້ ມະນຸດເຮົາຍັງມີພາສາ ແລ້ວກໍແປກັນຢູ່ກ່ອນ ເຮົາຍັງແປພາສາແຫຼະ. ສ່ວນພວກນັ້ນນະ ສາທະຍາຍໄປເລີຍ ເອວະເມ ສຸຕັງ ເອກັງ ສະມະຍັງ ພະຄະວາ ນີ້ ເຂົາຊິເຂົ້າໃຈເລີຍເດ້ວ່າ ພະພຸດທະເຈົ້າເວົ້າເລື່ອງໃດ ແຫຼະ ພາສາໃຈ ພາສາທຳ ບໍ່ແມ່ນພາສາພູດພາສາຂຽນ ແຕ່ໄປບອກຖ່າຍເຖິງຄວາມຮູ້ສຶກອັນເປັນເຊັ່ນນັ້ນເລີຍນະ ເຂົາຈັ່ງມາ. ມາແຕ່ທິດໃດກໍມາເດ້ບາດນີ້ ເພາະວ່າເຂົາໄດ້ບຸນ ຈັກບໍ່ລະ ຝຣັ່ງອັງກິດພຸ້ນກໍມາບາດນີ້ ເຂົາໄປສະກິດຍາດໆເຂົາມາ ເຂົາຢາກໃຫ້ມາໄດ້ບຸນກັບຜູ້ນີ້ ຈັ່ງຊັ້ນລະ. ກໍຈັ່ງວ່າພາກັນສຶກສາໄວ້ແດ່ ປຽບສະເໝືອນດຸດດັ່ງຄົນ ມີຄົນມາຖາມ ມີຄົນມາຖາມທຳມະກັບພະອົງນັ້ນ ພິກສຸອົງນັ້ນ ຂໍ້ນີ້ວ່າຈັ່ງໃດ ຂໍ້ນີ້ວ່າຈັ່ງໃດ ເຈົ້າຂອງກໍບໍ່ເຄີຍໃສ່ໃຈໃຄ່ຄວນ ບໍ່ເຄີຍໄດ້ຮູ້ອີ່ຫຍັງຢູ່ໃນຫັ້ນ ມັນກໍຕອບບໍ່ໄດ້ຕົວະ ເຂົາກໍບໍ່ຢາກໄປຫາຕົວະ ອຸ້ຍ ຖາມຫຍັງກໍບໍ່ຈັກຫຍັງ ແມ່ນບໍ່ລະ? ເຂົ້າໃຈບໍ່ບາດ? ແຕ່ຄົນແທ້ໆກໍຍັງ ອຸ້ຍ ບໍ່ຈັກຫຍັງ ເຊົາ ນີ້ ເຂົາກໍຊວນກັນໄປໝ່ອງຜູ້ເຂົາເຈົ້າມີບຸນມີບາລະມີ ສາມາດຕອບຄຳຖາມໄດ້ທຸກຢ່າງຕົວະ ແມ່ນບໍ່ລະ? ຈັ່ງຊັ້ນແຫຼ້ວ ຖາມຫຍັງບໍ່ຄາ ບໍ່ຄາ ບໍ່ຄາ ອັນໃດຂ້ອງຢູ່ໃນຫົວໃຈນີ້ ຖາມປົວະ ປົວະ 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 ແຈ້ງອອກ ແຈ້ງອອກ ເວີະ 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 ອອກໄປເລີຍນີ້ ເຂົາກໍໄປຊວນກັນເອງຕົວະຄົນ ແມ່ນບໍ່ຊັ້ນ? ອຸ້ຍ ໄປຫາອາຈານອົງນັ້ນເດີ ວັດນັ້ນເດີ ຢູ່ຈັງຫວັດນັ້ນ ອຳເພີນັ້ນເດີ ບ້ານນັ້ນເດີ ນີ້ ເຂົາກໍຊວນກັນຫຼັ່ງເຂົ້າໄປຕົວະນີ້ ເອົາຄົນ ເຫັນບໍ່? ເອົາຄົນທີ່ເຮົາເຫັນນີ້ແຫຼະ ຖ້າເວົ້າເລື່ອງເທວະດາມາ ເຮົາບໍ່ເຫັນນຳ ແມ່ນບໍ່ຊັ້ນ? ຄົນກັບຄົນຄືກັນລະນະ ຕາສິນໄປແນະນຳໝູ່ມາຈັ່ງຊີ້ ຫຼືມີຄົນມາຖາມ ອັນ ຕາສິນ ເຈົ້າຄືຮູ້ທຳອັນນີ້ໄດ້ຈັ່ງຊີ້ ເຈົ້າຮູ້ຈັກນຳໃຜ? ອຸ້ຍ ນຳອາຈານຕົວະ ໄປບໍ່ ຊິພາໄປ ອຸ້ຍ ໄປ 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 ມັນກໍຊັກຊວນກັນມາເອງ ແມ່ນບໍ່ລະ? ຖາມຫຍັງກໍບໍ່ຮູ້ ມຶງຄືບໍ່ໄປຊັ້ນວັດນັ້ນເນາະ? ມີແຕ່ຊິພາກັນໄປເອົາເລກ ສ້າງພະຍານາກຈັ່ງຊີ້ ມັນເປັນຕາໄປຢູ່ບໍ່ຊັ້ນ? ເປັນຕາພົ້ນທຸກຢູ່ບໍ່ເນາະ? ຈັ່ງຊີ້ແຫຼະ ຈັ່ງວ່າພາກັນເຂົ້າໃຈຄວາມໝາຍແດ່ ທີ່ບອກແຕ່ລະມື້ ແຕ່ລະມື້ ອ່ານໜັງສືນີ້ກໍເປັນການປະຕິບັດທຳເດີ ເປັນການທຳສະມາທິເດ້ ຈິດຕັ້ງໝັ້ນເດ້ນັ້ນນະ ຮູ້ຈັກບໍ່? ໝັ້ນຢູ່ໃນຄຳສອນພຸດທະເຈົ້ານັ້ນແຫຼະ ປັນຍາມັນກໍໃຄ່ຄວນໄປນຳຂອງມັນເອງເລີຍເດີ. ແຄ່ທຳຄວາມເຫັນຕົງປົວະເລີຍກໍມີເດ້ ມັນບໍ່ໄດ້ຍາກເດ້. ອ່ານໄປ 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 ມັນກໍທຳຄວາມເຂົ້າໃຈກັບຄວາມຈິງໃນຊີວິດຈິງຂອງເຈົ້າຂອງເອງ ກັບຄຳສອນນັ້ນແຫຼະ. ທີ່ວ່າໜັງສືທີ່ເຮົາໃຫ້ນັ້ນ ອ່ານບໍ່ບຸ ອັນຄຳແປຂອງເຈົ້າຂອງເອງ ໜັງສືສວດມົນທຳວັດນີ້ ເຮົາແປເບິດທຸກຖ້ອຍຄຳເນາະ ຮູ້ຈັກບໍ່ບຸ ອ່ານບໍ່ບຸ ນັ້ນແຫຼ້ວ ສວດເອົາແຕ່ຄຳນັ້ນບໍ ດີ ເຫັນບໍ່? ພາສາຄົນມັນຕ້ອງແປຈາກບາລີມາເປັນພາສາໄທ ເປັນພາສາຂອງເຈົ້າຂອງເອງ. ເມື່ອເປັນພາສາຂອງເຈົ້າຂອງເອງ ມັນກໍຕ້ອງແປເຂົ້າໄປໃສ່ຄວາມຈິງຂອງເຈົ້າຂອງເອງ ໃນປະສົບການຊີວິດຈິງຂອງເຈົ້າຂອງເອງຕົວະ. ເນຍ ຈຶ່ງບອກວ່າອ່ານບໍ່ບຸ ໜັງສືເຈົ້າຂອງກໍດີ. ພຸ້ນ ທາງເທື່ອກໍໄປຫາຟັງເອົາລິດໆເດດໆຢູ່ທາງອື່ນພຸ້ນ ແມ່ນບໍ່ລະ? ຈັ່ງຊັ້ນແຫຼະ ໄປຟັງພຸ້ນ ເວົ້າແຕ່ເລື່ອງຜູ້ນັ້ນເປັນອະລະຫັນ ຜູ້ນີ້ເປັນອະລະຫັນ ບໍ່ມີຜູ້ໃດວ່າຜູ້ໃດເປັນດອກ. ເຈົ້າຂອງເປັນບ້າໄປແຕ່ງໃຫ້ເພິ່ນເປັນ ແລະ ວ່າພາກັນສຶກສາເອົາແດ່ ໃນໜັງສືທຳວັດເຈົ້າຂອງ ມັນບັນລຸໄດ້ພຸ້ນ ແມ່ນບໍ່ລະ? ຈັ່ງຊັ້ນ ແປໄວ້ເບິດທຸກຢ່າງເລີຍ ບົດກຸສະລາ ບົດມາຕິກາ ບັງສຸກຸນ ບົດອະພິທຳເຈັດກໍແປໄວ້ໃຫ້ເປັນໄນຍະ ເປັນຫົວຂໍ້ ຫົວຂໍ້ໄວ້ແລ້ວ. ທຳມະຈັກກໍແປຢ່າງລະອຽດເລີຍ ພຸ້ນ ແປຮອດອຸປະຫັດຈະປະລິນິບພາຢີ ຫຍັງແປໄປເບິດເລີຍ. ໃນສຸດທາວາດຫ້າຊັ້ນກໍແປ ແມ້ອະຮູບປະພົມກໍແປ ທຳມະດາບໍ? ຂະໜາດນັ້ນເດ້. ໂອວາທະປາຕິໂມກກໍແປ ພຸດທະເຈົ້າສັ່ງສອນຫຍັງ ທີ່ເຮົາເຫັນເຂົາເຈົ້າແປຢູ່ແຄ່ສາມວັກເທົ່ານັ້ນ ທຳຈິດໃຫ້ຂາວລອບ ປອດຈາກອະກຸສົນທັງປວງນະ ເທົ່ານັ້ນເດ້ ເຂົາເຈົ້າແປໜ້ອຍໆ ຄວາມອົດທົນເປັນຕະບະຢ່າງຍິ່ງ ຂັນຕີປະລະມັງຕະໂປຕິຕິຂາ ນິບພານັງປະລະມັງວັດທັນຕິ ເປັນຕະບະຢ່າງຍິ່ງໃນການຂົ່ມກິເລດ ເພື່ອໃຫ້ເຖິງຊຶ່ງພະນິບພານເທົ່ານັ້ນເດ້. ພວກເຮົາແປຈົນເບິດເລີຍພຸ້ນ ມີຮອດວິທີການຊົງຊານ ຊົງຊານທີໜຶ່ງ ທີສອງ ທີສາມ ທີສີ່. ເມື່ອຈິດມີກຳລັງແລ້ວ ສະມາທິເກີດແລ້ວ ກໍເກີດປັນຍາຂຶ້ນມາ ພຸ້ນລະ ແປເບິດເລີຍໃນໂອວາທະປາຕິໂມກກໍດີ ແປເບິດເລີຍເດ້. ແລ້ວກໍຄຳບົດພະປະລິດຈັ່ງຊີ້ ລ້ວນແລ້ວແຕ່ເປັນຄຳສອນພະພຸດທະເຈົ້າເດ້. ພະພຸດທະເຈົ້າສະແດງພະປະລິດແຕ່ລະບົດ ແຕ່ລະບົດໃນທຳມະບົດຫັ້ນນະ ພະພິກສຸ ຫຼືວ່າໝູ່ມະຫາຊົນທັງຫຼາຍບັນລຸທຳປະມານບໍ່ໄດ້ພຸ້ນເດ້ ວ່າທຳມະດາ. ຄືຈັ່ງເພິ່ນສະແດງອະເສວະນານີ້ ມົງຄົນລະສູດນີ້ 38 ຢ່າງນີ້ ເທວະດາບັນລຸທຳປະມານບໍ່ໄດ້ເດ້. ຈັກບໍ່ລະ? ນັ້ນ ທີ່ມາມັນມີກວ່ານັ້ນອີກເດ້. ຖ້າເຮົາຊິເວົ້າມັນກໍຍາວ ພຸ້ນ ກ່ອນພະພຸດທະເຈົ້າຊິຕັດສະຮູ້ຂຶ້ນມານັ້ນນະ ເລື່ອງອະເສວະນານີ້ ເທວະດາແບ່ງເປັນພັກເປັນຝ່າຍ ວ່າອັນໃດເປັນມົງຄົນ. ບາງພວກກໍວ່າພູເຂົາເປັນມົງຄົນ, ກ້ອນຫີນເປັນມົງຄົນ, ຕົ້ນໄມ້ເປັນມົງຄົນ, ສັດເປັນມົງຄົນ, ກະດູກເປັນມົງຄົນ, ງູເປັນມົງຄົນ ນັ້ນລະ. ຊັ້ນແລ້ວ ນີ້ແຫຼະ ຈັ່ງວ່າເພິ່ນກໍ ພວກເທວະດາທັງສີ່ ທຳເຊຕະວັນໃຫ້ແຈ້ງ ເຫັນບໍ່ລະ? ກໍມາ ພະພຸດທະເຈົ້າກໍສະແດງທຳ ແຕ່ພວກເຮົາວ່າສວດມົນ ອະເສວະນາຈະພາລານັງ ປັນທິຕານັນຈະເສວະນາ ປູຊາຈະປູຊິນິຍານັງ ນີ້ ຢ່າຄິດເດ້ ພວກໂລກທິບນະ ພວກເທວະດານີ້ ທີ່ເຮົາເວົ້າອະເສວະນາຈະພາລານັງ ເຂົາເຂົ້າໃຈພາສາເລີຍເດ້ ຈັກ ແຕ່ພວກເຮົາບໍ່ເຂົ້າໃຈ ພວກເຮົາຕ້ອງແປຊະກ່ອນ ແປເຂົ້າຊະກ່ອນ ແລ້ວກໍຈັ່ງວ່າ ກູເຮັດໄດ້ບໍ່ນໍ ອີກຕັ້ງໜຶ່ງພຸ້ນເດ້ ທຳມະດາ. ນັ້ນແຫຼະ ເທວະດາບັນລຸທຳປະມານບໍ່ໄດ້ເດີ ສະແດງອະເສວະນານີ້ ພຸ້ນ ຕົ້ນແຫ່ງການສະແດງທຳ ສະແດງຢູ່ໃສ ມີໃຜຟັງແດ່? ບາດນີ້ຍາມມາເຊົ້າມາ ໝູ່ພິກສຸເລີຍຖາມພຸດທະເຈົ້າ ໂອ້ ມື້ຄືນນີ້ແຈ້ງສະຫວ່າງ ຮູ້ວ່າທົ່ວແຈ້ງໄປເບິດ ມີເຫດການຫຍັງເກີດຂຶ້ນ ພະເຈົ້າຂ້າ? ພຸດທະເຈົ້າຈັ່ງມາສະແດງຊ້ຳອີກເດ້ນີ້. ຫຼັງຈາກພາກັນສັນແລ້ວ ສັນແລ້ວຢູ່ໃນທຳມະສະພາ ໝ່ອງນັ່ງລ້າງບາດເພິ່ນນັ້ນແຫຼະ ຊຸມກັນຄືເຮົາເຮັດຢູ່ດຽວນີ້ແຫຼະ ຊຸມກັນຄຸຍກັນເລື່ອງທຳມະເດ້ຊັ້ນ. ພຸດທະເຈົ້າເລີຍຍ່າງໄປຖາມ ພວກເທີພາກັນກ່າວຄຳອີ່ຫຍັງໜໍນີ້? ເພິ່ນກໍເລີຍເວົ້າໃຫ້ຟັງວ່າ ໂອ້ ມື້ຄືນເທວະດາມາທັງສີ່ຕົວະ. ແລ້ວກໍເພິ່ນກໍເວົ້າສະແດງທຳ ໝູ່ພິກສຸເຫຼົ່ານັ້ນກໍບັນລຸທຳໄປນຳ ເຫັນບໍ່? ກໍຈັ່ງຊັ້ນ. ບົດກະລະນີກໍຄືກັນ ບັນລຸທຳເດ້ ບໍ່ແມ່ນບໍ່ບັນລຸເດ້. ຢານີມື້ນັ້ນ ທຸກບົດເລີຍທີ່ພະພຸດທະເຈົ້າສະແດງ ບໍ່ວ່າຊິປະລິດ ແປວ່າປົກປ້ອງຄຸ້ມຄອງ ຄຸ້ມຄອງກໍຄຸ້ມຄອງໃຈເຈົ້າຂອງນີ້ແຫຼະ. ເມື່ອຄຸ້ມຄອງໃຈເຈົ້າຂອງໄດ້ແລ້ວ ຢ່າງອື່ນກໍມາຄຸ້ມຄອງເອົາເອງ ໂດຍບໍ່ຕ້ອງຮຽກຮ້ອງຈັ່ງຊີ້ນະ. ອ່ານເບິ່ງຄຳແປດີໆເດີ. ແຕ່ວ່າຕົ້ນຂອງທີ່ມາມັນເປັນໜັງສືເປັນເຫຼັ້ມໆ ກໍເຮົາກໍຫຍໍ້ເອົາແຄ່ນີ້ກໍພໍແຮງແລ້ວ. ຕົ້ນທີ່ມາ ເຫດເກີດຂອງລັດຕະນະປະລິດເກີດຂຶ້ນເພາະວ່າຫຍັງຈັ່ງຊີ້ ເຫດເກີດຂອງມົງຄົນລະສູດນີ້ເກີດເພາະວ່າຫຍັງ ອາຕານາຕິຍະປະລິດມີຕົ້ນເກີດ ຕົ້ນເຫດສາເຫດເກີດຂຶ້ນມາຈາກໃສ ສະໄໝໃດ ເມືອງໃດ ເດ້ນັ້ນນະ. ມັນຍາວຄືຫຍັງນີ້ນີ້ ເພິ່ນກໍຍົກຕົວຢ່າງເປັນໄນຍະໄນຍະໄວ້ນະ. ແມ້ແຕ່ຄົນງານຂຶ້ນໄປທຳງານຈັ່ງຊັ້ນຈັ່ງຊີ້ ອານາເຕຍະປະລິດຕັງ ມັງ ຣັກຂະຕຸ ກໍຍັງມີສິ່ງໃດສິ່ງໜຶ່ງແລ່ນເຂົ້າມາສອດລັບໄວ້ ເພາະວ່າເຂົາເຊື່ອໝັ້ນໃນລັດຕະນະໄຕ ເຂົ້າໃຈບໍ່ລະ? ຈັ່ງຊັ້ນແຫຼະ ແຕ່ລະອັນມັນມີທີ່ມາເດີ. ພວກເຮົາຂຸດລົງໄປຮອດຕົ້ນຕໍມັນພຸ້ນເດ້. ແລ້ວພວກເຮົາກໍຄິດອ່ານເບິ່ງແດ່ ເປັນຫຍັງທີ່ເພິ່ນເວົ້າເປງປາງເປງປາງໄປເລີຍນີ້ ເພິ່ນເວົ້າບໍ່ຂ້ອງບໍ່ຄາ ເພາະວ່າຫຍັງ? ເພິ່ນສ້າງມາແລ້ວ ເພິ່ນເຮັດມາແລ້ວ ເພິ່ນສຶກສາມາແລ້ວ ຮູ້ເຂົ້າໄປໃນແຈ້ງແລ້ວ ຮູ້ເຂົ້າໄປແຕ່ລະບົດແຕ່ລະບົດ. ຊັດທັນຕະປະລິດ ເຫດເກີດຂຶ້ນເພາະວ່າໃສ? ພຸ້ນ ໝູ່ພິກສຸຄຸຍກັນຍາມມື້ເຊົ້າ ຫຼັງຈາກສັນແລ້ວ ຄຸຍກັນແບບນັ້ນແບບນີ້ ພວກເທີຄຸຍກັນເລື່ອງອະໄດນີ້ນະ ພະພຸດທະເຈົ້າກໍສະແດງທຳໃຫ້ຟັງ. ສະແດງທຳແລ້ວເກີດຄວາມສຳເລັດ ບັນລຸໂສດາ ສະກິທາຄາ ອະນາຄາ ຈົນເຖິງອະລະຫັນ ເປັນຂັ້ນເປັນຂັ້ນໄປເດ້. ພວກນີ້ເຮົາອີ່ຫຍັງ ຕັ້ງແຕ່ພຸດທະເຈົ້າ ພໍ່ເພິ່ນຊື່ວ່າຈັ່ງໃດ ຍັງບໍ່ຮູ້ຈັກເນາະ. ຈັ່ງຊີ້ແຫຼະ ແມ່ເພິ່ນຊື່ວ່າຈັ່ງໃດກໍບໍ່ຮູ້ຈັກ. ໂອ້ຍ ມັນຄືໄກແທ້ນາ ກໍມັນປະກອບກັນນັ້ນເລີຍ. ເວລາປຽບທຽບເອົາງ່າຍໆນັ້ນແຫຼະ ເທວະດາ ອິນ ພົມ ຍັກ ຄຸດ ຄົນທັນ ພະຍານາກ ທາງໃດເຂົາຊິມາໃກ້ພວກເຈົ້າ? ເຂົາມານີ້ ເຂົາມາເອົາບຸນເດ້. ພວກເປດ ພວກຜີ ພວກສຳພະເວສີທັງຫຼາຍ ພວກເຈົ້າບໍ່ມີບຸນໃຫ້ເຂົາ ເຂົາຊິມາຫາພວກເຈົ້າໄດ້ຈັ່ງໃດ? ນີ້ເວົ້າເລື່ອງລຶກລັບ ບາດນີ້ເວົ້າເລື່ອງສັດທິບ ໂລກທິບ. ຖ້າ ມັນມີບຸນແລ້ວ ເຂົາກໍໄປສົ່ງກະແສໃນການສະກິດ ຫຼື ບອກຍາດໆຂອງເຂົາມາທຳບຸນນຳ. ຍົກຕົວຢ່າງທີ່ພໍໄດ້ເຫັນງ່າຍໆ ຄືຍາດເປດ ຍາດພະເຈົ້າພິມພິສານນັ້ນແຫຼະ ແມ່ນບໍ່ລະ? ພຸດທະເຈົ້າເປັນຜູ້ຮູ້ແຈ້ງ ພຸດທະເຈົ້າເປັນຜູ້ມີບຸນແລ້ວ ກໍໄປສະແດງໂຕໃຫ້ພະເຈົ້າພິມພິສານເຫັນ. ພະເຈົ້າພິມພິສານແລ່ນໄປຖາມພຸດທະເຈົ້າ ພຸດທະເຈົ້າກໍສະແດງທຳຮູ້ແຈ້ງເລີຍ ຍາດເຈົ້າສະໄໝນັ້ນສະໄໝນີ້ພຸ້ນເດີ ທຳມະດາບໍ່? ແນ່ ກໍຈັ່ງຊີ້ແຫຼະ ເຂົາກໍໄປສະກິດເອົາຍາດໆ ເຂົາມາທຳບຸນກັບຜູ້ຈັ່ງຊັ້ນ ເພາະວ່າຜູ້ນັ້ນມີບຸນ. ບາດນີ້ເຈົ້າຂອງເອງຊິເອົາຫຍັງໃຫ້ເຂົາ? ເຈົ້າຂອງກໍຍັງບໍ່ຮູ້ ເພາະເຈົ້າຂອງເນາະ. ແມ່ພຸດທະເຈົ້າຊື່ວ່າຈັ່ງໃດ? ບໍ່ຈັກ. ຈັ່ງຊັ້ນແຫຼ້ວ ບໍ່ແມ່ນເດ້ ຊື່ວ່າລຸຍທຸງ. ຈັ່ງຊັ້ນແຫຼ້ວ ມົ້ວບໍ່ໄດ້ເດ້ ແນວມື້ນີ້. ບາດນີ້ເຂົາມາຖາມເລື່ອງຊານທີໜຶ່ງແມ່ນຫຍັງ ເປັນຈັ່ງໃດ ບອກແດ່ນີ້ ງຽບ. ທີສອງເປັນຈັ່ງໃດ ເຮັດແດ່ ບອກອາການຄວາມຮູ້ສຶກແດ່ ງຽບ. ທີສາມ ທີສີ່ ໄປແລ້ວ ຈັກແມ່ນຫຍັງ ມີແຕ່ຢາກອອກໄປພຸ້ນ ຈະໄປຫາໝ່ອງອື່ນ ໄປສະແດງອີ່ຫຍັງບຸ. ນັ້ນແຫຼະ ຕົວເອງຍັງບໍ່ຢູ່ກັບຕົວເອງ ຕົວເອງຍັງບໍ່ສະຫງົບເລີຍ ຍັງບໍ່ມີບຸນເລີຍ ໃຜຊິມາຫາເຈົ້າ? ນັ້ນແຫຼະ ຫຼາຍໆວັດ ພວກເຈົ້າບໍ່ໄດ້ມີບຸນພໍໃຫ້ເຂົາ ເຂົາເລີຍບໍ່ໄປຫາ. ຟັງເບິ່ງແດ່ເດີ ຈະຈອບຕັ້ງແຕ່ຄຽດຫຼາຍ ຄຽດຫຼາຍກໍຜູກຄໍຕາຍໂລດ ມັນຈັ່ງບໍ່ບາບຫຼາຍ ມັນຈັ່ງບໍ່ ຢ່າຢູ່ດົນ. ຂະໜາດບອກແຈ້ງຂະໜາດນີ້ແລ້ວເນາະ ຢູ່ດົນທັງບາບໜັກເດ້ ເພີ່ມ ທຳມະດາບາບຢູ່ແລ້ວ 100 ອະສົງໄຂ 2000 ຫຼື ລ້ານອະສົງໄຂ ຫຼື ໂກດໆ ມັນກໍບໍ່ຮູ້ລະ ແມ່ນບໍ່ລະ? ກໍພາກັນເອົານັ້ນເລີຍ ອ້າງແຕ່ວ່າບວດດົນ ບວດດົນກໍຊ່າງແມ່ມຶງຕິ ມຶງບໍ່ເຮັດຫຍັງແມ ແມ່ນວ່າຊັ້ນ. ຈັ່ງຊັ້ນແລ້ວ ພາກັນເຮັດແດ່ ຈະມາຫາແຕ່ຂໍບາລະມີຜູ້ອື່ນຫຼາຍ ມັນເອົາໃຫ້ກັນບໍ່ໄດ້ ມັນເຮັດເອົາຂອງໃຜຂອງມັນ. ພີ້ ມັນຢູ່ໃນໃຈ ມັນໜັກແໜ້ນ ມັນໝັ້ນຄົງຢູ່ໃນທຳພີ້ ມັນບໍ່ໄດ້ຫວັ່ນໄຫວເດ້ກັບຄວາມຈິງ ຄືທຳມະ. ມາຊົມບາລະມີ ມາຂໍບາລະມີ ເຈົ້າຂອງກໍເຮັດໄດ້ ແມ່ນບໍ່ຊັ້ນ? ມາຂໍເຮັດຫຍັງ? ຈັ່ງຊັ້ນແຫຼ້ວ ຄືວ່າແຫຼະ ຄົນບໍ່ມີບຸນ ຜີມັນບໍ່ໄປໃກ້ເດ້. ເທວະດາ ອິນ ພົມ ຍັກ ນາກ ຄຸດ ຄົນ ທັນ ກຸມພັນ ສັດທິບທັງຫຼາຍເຂົາບໍ່ໄປໃກ້ ມັນບໍ່ມີແນວໃຫ້ເຂົາ. ບໍ່ຊັ້ນເຂົາຊິວ່າບໍ? ເອົ້າ ຢູ່ວັດສູກໍມີ ສູຄືບໍ່ໄປຫານຳເຂົາ? ໂອ້ຍ ໜັກກວ່າຜົມອີກ. ມັນຜີເວົ້າແໝ ຈັ່ງຊັ້ນຕົວະ. ຄືພວກຜີພວກເປດເຂົ້າມາ ເຂົາບໍ່ໄດ້ມາຫຼອກມາຫຼອນເຮົາເດ້. ມັນເປັນສິ່ງໜ້າສົງສານ ບໍ່ແມ່ນໜ້າລັງກຽດເດ້ ບໍ່ໄດ້ເປັນຕາໜ້າກຽດໜ້າຊັງເຂົາເດ້. ເປັນທີ່ໜ້າສົງສານ. ຝຶກຕົນເອງຕົວະ ຜູ້ໃດກໍເຮັດໄດ້ ຄົນຄືກັນແໝ. ຈັ່ງຊັ້ນແຫຼະ ພວກເປດເຂົາມາຂໍສ່ວນບຸນຈັ່ງຊີ້ ເມື່ອເຮົາມີຢູ່ແລ້ວ ເອົ້າ ບຸນເກີດຈາກການໃຫ້ທານເຮົາກໍມີ ທານອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ທີ່ຢູ່ອາໄສ ຕະຫຼອດທັງເຄື່ອງອຳນວຍຄວາມສະດວກ ບໍ່ວ່າຊິລົດລາມ້າຂີ່ ເຮົາມີເບິດ. ຜູ້ນີ້ເໝາະສົມກັບບຸນຕົວນີ້ ເຮົາກໍເອົາຕົວນີ້ໃຫ້ ຜູ້ນີ້ເໝາະສົມກັບການສະແດງທຳ ສະແດງທຳໃຫ້ ຈັ່ງຊີ້ຕົວະ. ນັ້ນແຫຼະ ເອີ້ນວ່າມີບຸນມີບາລະມີ. ເຂົາໄດ້ບຸນແລ້ວ ເຂົາກໍໄປສະກິດຍາດຂອງເຂົາມາທຳບຸນນຳຕົວະ ແມ່ນບໍ່ລະ? ເອົາງ່າຍໆຕົວະ ຄືບໍ່ພາກັນຊວນກັນໄປຫາອັນຕາສີຕາສາແດ່ຊັ້ນເນາະ. ກໍໄປແລ້ວບໍ່ໄດ້ຮູ້ເລື່ອງຫຍັງ ດີບໍ່ດີມາຂໍບຸນນຳເຮົາ ແມ່ນບໍ່? ຈັ່ງຊີ້ ມາຂໍເຂົ້າຊ້ຳນະ ພະນັ້ນລະ ພວກນັກບວດນັ້ນແຫຼະ ຢາກໄດ້ອັນນັ້ນ ຢາກໄດ້ອັນນີ້ ວ່າເດ້ເນາະ. ກໍພາກັນພິມຊອງ ເລ່ຍໄລ່ນັ້ນນີ້ລະ ເຮົາບໍ່ໄດ້ໃຫ້ມີເດ້. ບອກຢູ່ ບອກໃຫ້ທານ ບອກໃຫ້ທານ ບອກໃຫ້ສ້າງນັ້ນສ້າງນີ້ ບອກ ແຕ່ວ່າຊິໃຫ້ໄປເລ່ຍໄລ່ບໍ່ໄປເດ້ ບໍ່ມີ. ຜູ້ໃດເຮັດແລ້ວ ຕັ້ງແລ້ວ ຈັ່ງຊີ້ກໍຍັງໄປໄລ່ຂ້າເອົາຄືນມາຢູ່. ວ້າຍ ບໍ່ເຄີຍມີແນວນີ້ເດ້ ກູບໍ່ຢາກໄດ້ແຫຼະ ມັນຄືໄດ້ມາຊະ ຊັ້ນຕົວະ. ນັ້ນແຫຼະ ໃຫ້ຄວາມສຳຄັນກັບຕົນເອງເດ້ ທຳມະ. ພະພຸດທະເຈົ້າບໍ່ໄດ້ດີຍ້ອນນຳພວກເຮົາເຮັດດອກ ເຈົ້າຂອງເອງພີ້ເດ້ຊິໄດ້ ຈັກບໍ່ລະ? ຈັ່ງຊັ້ນ ຈັ່ງວ່າເຈົ້າຂອງກໍບໍ່ມີບຸນໃຫ້ເຂົາເນາະ ກໍຊິໃຫ້ຜູ້ໃດມາຫາ? ປັນຍາກໍບໍ່ມີໃຫ້ເຂົາ ກໍໃຫ້ໃຜມາຫາ? ບຸນກໍບໍ່ມີ ກໍໃຫ້ໃຜມາຫາ? ຄວາມຮູ້ນອກແລະໃນບໍ່ມີ ກໍໃຜມາຫາ? ໃຜຊິໄປຫາ? ມັນກໍຄືພາກັນລ້ຽງໄກ່ຂາຍຫັ້ນແຫຼະບາດນີ້. ໄປວັດຕາສິນ ລ້ຽງໄກ່ຂາຍຫຼາຍບ້ານຢູ່ເດ້ເນາະ. ລ້ຽງໄກ່ ລ້ຽງມ້າ ລ້ຽງງົວ ລ້ຽງຄວາຍໄປເດ້ ຈັ່ງຊັ້ນແຫຼ້ວ. ຈຳພໍເຂົາວ່າ ຫຸຍ ມັນໜັກກວ່າຜົມອີກ ຈັ່ງຊັ້ນຕົວະ. ແຕ່ຈັ່ງວ່າພາກັນໃສ່ໃຈແດ່ ໃນເມື່ອສະຫຼະອອກມາແລ້ວກໍເລີຍໃສ່ໃຈເຈົ້າຂອງເອງ. ແຕ່ລະມື້ໝົກໝຸ່ນຢູ່ໃນນີ້ແໝ ໃນໜັງສືທຳມະນີ້ແໝ ໝົກໝຸ່ນຢູ່ໃນນີ້ໂລດ ມັນຊິໄປໃສວະ? ມັນກໍເກີດຄວາມສະຫງົບຂອງມັນເອງ ກໍເກີດຄວາມເຂົ້າໃຈເລິກເຊິ່ງ ເລິກເຊິ່ງເຂົ້າໄປເອງ. ເຮັດອັນໜຶ່ງບໍ່ໄດ້ກໍເຮັດອັນໜຶ່ງຕົວະ ນັ່ງເມື່ອຍແລ້ວກໍໄປຍ່າງ ຍ່າງເມື່ອຍແລ້ວກໍໄປອ່ານໜັງສື ຟັງທຳມະຕົວະ ໃຄ່ຄວນສັບໄປສັບມາຢູ່ແຄ່ນີ້ໜຶ່ງເດ້ ໝູ່ພິກສຸນັກບວດ ມັນບໍ່ໄດ້ຫາຢູ່ຫາກິນນະແໝ ແມ່ນບໍ່ລະ? ຈັ່ງຊັ້ນແລ້ວ ບົດຄຳສວດ ບົດຄຳສອນ ອັນໃດບໍ່ທັນໄດ້ສາມາດທ່ອງໄດ້ກໍກຸມທ່ອງເອົານະ ເອີຍ ຄາວດຽວນະ ມັນບໍ່ໄດ້ພໍມື້ນະ ອີ່ຫຍັງອີ່ຫຍັງກໍດີ. ຈັ່ງບົດກະລະນີຈັ່ງຊີ້ ມຶງເປັນຈັ່ງໃດກໍນຳເອົາຊ້ຳໆໆໆໆຢູ່ ມື້ໜຶ່ງເປັນ 100 ເປັນ 200 ເປັນ 300 ຫຼັບຕາລົງໄປມັນກໍໄດ້ຫັ້ນຕົວະ ບົດລະມື້ ລະມື້ ລະມື້ຫັ້ນຕົວະ ຄົນຊິເອົາຈິງໆ ແມ່ນບໍ່ລະ? ຂຽນເປັນວັກ ເປັນວັກ ເປັນວັກໄວ້ ມື້ນີ້ເຫັນໄດ້ວັກນີ້ ໄດ້ກໍທ່ອງຕໍ່ກັນ ໄດ້ແລ້ວກໍທ່ອງຕໍ່ກັນໄປເລື້ອຍໆໆຕົວະ. ບໍ່ແມ່ນເດ້ວ່າບໍ່ສຳຄັນ ບໍ່ແມ່ນທ່ອງໄປສວດເອົາເງິນໃຜເດ້ ຢູ່ນີ້ບໍ່ໄດ້ຮັບນິມົນຜູ້ໃດເດ້ ເນາະ. ນັ້ນແຫຼ້ວ ຄົນຄືມາຢູ່ຊັ້ນ ບໍ່ໄດ້ນິມົນຜູ້ໃດ ຊິມົນບໍ່ໄດ້ໄປເດ້ ຖ້າຢາກໄປ ໄປເອົາເອງດອກ ຢາກໄປກໍຊິໄປເອົາເອງ ຖ້າມາມົນບໍ່ໄປຊ້ຳ ເປັນຈັ່ງຊັ້ນແຫຼ້ວ. ບອກວ່າ ຖ້າເຈົ້າຂອງມີພ້ອມແລ້ວນັ້ນນະ ຢູ່ຊື່ໆ ຢູ່ຊື່ໆ ມັນມີຜູ້ມາຫາດອກ. ຈັ່ງວ່າພາກັນສວດມົນທຳວັດແດ່ ພວກວັດຕ່າງໆກໍເລີຍ ຈະໄປຫາແລ່ນຂໍໝ່ອງຫັ້ນໝ່ອງນີ້ຫຼາຍ ບໍ່ຢາກອາຍເຂົາບໍ? ຍັງເວົ້າຢູ່ເລື້ອຍໆ ສິ່ງໃດທີ່ໄດ້ມາເພາະຜູ້ອື່ນ ສິ່ງນັ້ນເປັນດຸດດັ່ງຂອງຢືມເຂົາມາເດ້. ຖ້າຫາກເຂົາວ່າທວງຖາມ ກໍຍ່ອມເປັນທີ່ໜ້າລະອາຍຂອງໝູ່ມະຫາຊົນທັງຫຼາຍ. ສິ່ງໃດທີ່ໄດ້ມາດ້ວຍເພາະຕົວເອງ ໃນການສັ່ງສົມສ້າງມາດ້ວຍບຸນບາລະມີຂອງຕົວເອງ ສິ່ງນັ້ນແຫຼະຈຶ່ງເປັນທີ່ພູມໃຈແຫ່ງນັກປາດເຈົ້າທັງຫຼາຍ ແມ່ນບໍ່ລະ? ຄືຈັ່ງເຮົາສ້າງຂອງເຮົາເອງ ໃຜຊິມາໄລ່ກູບາດນີ້ເນາະ? ກໍເຮົາເຮັດເອົາຂອງເຮົາເອງແໝ ໄປຢູ່ວັດເຂົາ ຖ້າບໍ່ຖືກໃຈເຂົາ ເຂົາໄລ່ໜີເດ້. ນັ້ນແຫຼະ ເພາະວ່າໄດ້ມາເພາະຜູ້ອື່ນ ແມ່ນບໍ່ລະ? ຈັ່ງຊັ້ນຕົວະ ສັງເກດເບິ່ງເດີ ຄູບາອາຈານ ພໍ່ແມ່ຄູອາຈານແຕ່ລະອົງ ສ້າງເອົາເອງເບິດ ບໍ່ຢູ່ຂອງໃຜ. ນັ້ນແຫຼະ ສ້າງເອົາເອງ ເພາະວ່າຫຍັງ? ເຂົາເຈົ້າມີບຸນມີບາລະມີເຕັມພ້ອມແລ້ວ ບໍ່ໄປຢູ່ຂອງໃຜ ເຫັນບໍ່? ມັນເລີຍມີໜ້ອຍ. ຖ້າໄປຢູ່ຂອງຜູ້ອື່ນກໍເປັນໃຫ້ເຂົາໃຊ້ແລ້ວ. ປີນີ້ເອົາຈັ່ງໃດເຮົາກະຖິນ ແມ່ນບໍ່ລະ? ໂອ້ຍ ພະຄືໜ້ອຍແທ້ ໄປຂໍເພິ່ນແດ່ ວ່າ ແມ່ນບໍ່? ຈັ່ງໃດນີ້ ໂອ້ຍ ຢູ່ສອງອົງໜຶ່ງ ວ່າ ໄປຂໍພັດນັ້ນມາຈັກສາມໄປ ຈະເປັນຫ້າ ຈັ່ງຄົບ ວ່າເດ້ເນາະ. ໄປຂໍພວກນັ້ນອົງໜຶ່ງ ມີສາມ ມີສີ່ ໄປຂໍພວກນັ້ນ ໄປຂໍພວກນີ້ ວ່າເດ້. ຈັ່ງຊັ້ນແຫຼະ ເຈົ້າຂອງມາສ້າງເອງ ຢູ່ຜູ້ດຽວມັນກໍບໍ່ອຶດດອກ ແຕ່ເຈົ້າຂອງມັນມີແລ້ວ ເລີຍວ່າ ຖ້າບໍ່ມີບຸນແລ້ວ ຈະເອົາຫຍັງໃຫ້ເຂົາ ກໍຍັງວ່າຢູ່ ຄວາມຮູ້ ພໍຊິໃຫ້ຄວາມກະຈ່າງແຈ້ງໂດຍພະສູດກໍບໍ່ມີ ພະວິໄນກໍບໍ່ຮູ້ຈັກ ວ່າຊັ້ນຊິໃຫ້ຄວບຄຸມໃຫ້ພາກັນອ່ານບໍ່? ສຶກສາແດ່ ສຶກສາແດ່ ມັນເປັນປະໂຫຍດຕໍ່ຂອງເອງ. ວ່າແຕ່ແລ່ນໄປໝ່ອງໃດດອກ ລີ້ມົນຢູ່ໃນປ່າໃນພູໃນເຂົາ ຄົນກໍຄົ້ນຫາຈົນພໍ້ເດ້. ບໍ່ພໍ້ໄດ້ຈັ່ງໃດ ກໍເທວະດາໄດ້ບຸນນຳ ເປັນຍາດໆຂອງເຂົາເອງ ແມ່ນບໍ່ລະ? ເຂົາກໍໄປສື່ສານນຳທາງມາຈົນໄດ້ ຈັກວ່າເປັນຈັ່ງຊັ້ນເດ້ລະ. ບາງຄົນກໍມາໃນຝັນ ແມ່ນບໍ່ລະ? ຄືຈັ່ງເຂົາມາເວົ້າໃຫ້ເຮົາຟັງ ຝັນວ່າອາຈານໃຫ້ມາກໍມາ ຈັ່ງຊັ້ນແຫຼ້ວ ມັນຍັງມີ ນັ້ນລະ ມັນກໍມາໃນຮູບລັກນັ້ນແຫຼະ. ບາງທີກໍວ່າອາຈານໄປຫາເປັນຕົວເປັນໆ ຖຽງຢູ່ວ່າຊັ້ນກໍມີ. ກໍຕົວວ່າເນາະ ເທົ່ານັ້ນຕົວະ. ຍັງຮອດຮູບຖ່າຍນະ ເຮີ້ຍ ກູບໍ່ໄດ້ໄປຈັກເທື່ອ. ພຸ້ນຮອດຫວຽດນາມກໍມີ ບໍ່ໄດ້ໄປຈັກເທື່ອ. ແຕ່ວ່າເຂົາມີຮູບຖ່າຍນະ ໄປກໍໄປຊັ້ນຕົວະ ມີຍາກຫຍັງວະ? ຈັ່ງຊັ້ນແຫຼ້ວ ມັນຍັງມີສິ່ງລຶກລັບ ເຮັດໃຫ້ມັນເປັນນັ້ນນະ. ບາງທີກໍ ລອດຕາຍ ເພາະວ່າຫຼາຍໆຢ່າງ ໄປປຸກມັ້ງ ໄປບອກນັ້ນນີ້ມັ້ງ ຫຼາຍຢ່າງໃນຫັ້ນ ນັ້ນລະເອີ້ນວ່າບຸນບາລະມີ ເທວະດານັ້ນແຫຼະໄປເຮັດ ຈັກບໍ່ລະ? ດີໃຈວ່າລອດຕາຍຍ້ອນອາຈານຊັ້ນ ກູບໍ່ຮູ້ເລື່ອງເດ້ສູ ຄວາມຈິງເຮົາບໍ່ຮູ້ເລື່ອງ ຈັກບໍ່ລະ? ແຕ່ມັນເກີດຈາກໃດ? ກະເທວະດາ ເກີດຈາກເທວະດາ ເຂົາໄດ້ບຸນນຳ ເຂົາກໍຢາກໃຫ້ຍາດໆເຂົາມາ ຈັກບໍ່ລະ? ເມື່ອເຂົາໄດ້ບຸນໄດ້ປັນຍາແລ້ວ ແລ້ວກໍຢາກໃຫ້ຜູ້ນັ້ນຜູ້ນີ້ມາຮູ້ມາເຫັນມາເອົານຳ ແຫຼະ ມັນກໍເລີຍໄປແປງມັ້ງ ໄປເປັນແບບນັ້ນແບບນີ້ມາໃຫ້ສະກິດ ແນະໃຫ້ມາດັ່ງ ຫຼາຍໆຢ່າງ ບອກວ່າເຮົາບໍ່ຈຳເປັນຕ້ອງແລ່ນໄປໃສດອກ ຢູ່ຊື່ໆໂລດ ສຶກສາເອົາແຕ່ຂອງ ຝຶກຫັດແຕ່ຂອງ ປະຕິບັດຢູ່ແຕ່ຂອງ ມັນມາເອົາເອງດອກ ແລ້ວ ຄືຈັ່ງວັນສຳຄັນແຕ່ລະມື້ ແຕ່ລະມື້ ຂະໜາດໃນເລື່ອງ ມັນມີບໍ່ກີ່ມື້ດອກ ອັນວັນສຳຄັນໜັກໆເນາະ ທີ່ເຮົາຮູ້ຈັກ ວິສາຂະ ອາສາລະຫະ ມາຄະ ບັດນີ້ຖາມພວກນີ້ ບໍ່ຈັກເດ້ນີ້ ວິສາຂະມີຄວາມສຳຄັນວ່າຈັ່ງໃດ? ມາຄະມີຄວາມສຳຄັນວ່າຈັ່ງໃດ? ອາສາລະຫະມີຄວາມສຳຄັນວ່າຈັ່ງໃດ? ແຕ່ສາມມື້ນີ້ກໍບໍ່ຮູ້ແລ້ວ ຊິໄປຮູ້ຈັງໃນວັນມະຫາວິໂລກະນະ ຈຸຕິຈິດ ຄັນທະໂພທອນ ໂພທິຈິດ ທຳມະດາ ອັນນີ້ສຳຄັນຄັກຄືກັນເດ້ນີ້ ຈັ່ງໃດມັນຈັ່ງໄປຄົ້ນພໍ້ບາດນີ້ ຖ້າຂອງບໍ່ສຶກສາເອົາຈິງໆເນາະ ນັ້ນແລ້ວ ມັນບໍ່ໄດ້ຄາເດ້ວ່າເພິ່ນຢູ່ໃນທ້ອງແມ່ຈັກເດືອນ ຈັກປີ ຈັກມື້ ບໍ່ໄດ້ຄາເດ້ ມີຄວາມສຳຄັນວ່າອຸທິດບຸນໃຫ້ແມ່ພາຍໃນເຈັດຊົ່ວໂຄດ ຈັ່ງຊີ້ບໍ່ໄດ້ຄາເດ້ ຈັ່ງຊັ້ນແຫຼະ ວັນຈັ່ງຊີ້ກໍວັນສຳຄັນອີກເດ້ ແຕ່ວ່ານີ້ແຫຼະ ຈັ່ງວ່າບໍ່ມີຜູ້ໃດຄົ້ນເຂົ້າໄປນະ ຈັ່ງຊັ້ນ ບັດນີ້ວັນວິສາຂະກໍສຳຄັນຄືກັນເດ້ ບັດປະສູດຕັດສະຮູ້ປະນິບພານແມ່ນບໍ່ລະ? ວັນເກີດ ອອກຈາກທ້ອງແມ່ເດ້ ຕັດສະຮູ້ກໍມື້ນັ້ນ ຕາຍກໍມື້ນັ້ນ ປະລິນິບພານເທິງອະນຸປາທິເສດ ຕາຍເທິງຮ່າງກາຍເລີຍ ຈັ່ງຊີ້ລະ ໃນມື້ນັ້ນມີຄວາມສຳຄັນອີກອັນໜຶ່ງຢູ່ເດີ ຈັ່ງວ່າໝູ່ນີ້ໃຫ້ທ່ອງໄວ້ເດ້ ເຮົາຊິອຸທິດບຸນ ອຸທິດບຸນທົ່ວໄປ ແກ່ໝູ່ສັບພະສັດທົ່ວໄປ ວັນຈຸຕິຈິດນີ້ເປັນວັນແມ່ກັບວັນພໍ່ ແມ່ລະສ່ວນມາກ ເພາະເພິ່ນເວົ້າເລື່ອງແມ່ຢູ່ຕັ້ງສາມຄັ້ງທີ່ພະພຸດທະເຈົ້າເພິ່ນເວົ້າຫັ້ນນະ ເວົ້າກັບພະໂມກຄັນລາ ເວົ້າກັບພະສາລີບຸດ ແລ້ວກໍເວົ້າແດ່ໝູ່ພິກສຸທັງຫຼາຍອີກເທື່ອໜຶ່ງວ່າ ໃນການຄັ້ງຕໍ່ໄປ ພວກເທີທັງຫຼາຍ ແມ້ເຮົາຕະຖາຄົດຊິຕາຍຫຼືບໍ່ຕາຍກໍຊ່າງ ພວກເທີທັງຫຼາຍໃຫ້ກະທຳຕາມນີ້ ເນີ້ຍ ເປັນຄັ້ງທີສີ່ ຖືວ່າມານດາບິດາ ຄືມາເວົ້າຕອນນີ້ ຄືວ່າມີບິດານຳ ອັນຄັ້ງທີສີ່ນີ້ ຫຼືເຂົາຈົດຜິດນັ້ນເດ້ ຈັ່ງຊັ້ນ ສຳລັບມານດາ ມານດາບິດາ ວັນຈຸຕິຈິດນີ້ ສ່ວນວັນນັ້ນ ວິສາຂະປະສູດຕັດສະຮູ້ນິບພານ ສຳລັບສັບພະສັດທົ່ວໄປ ທົ່ວສາມແດນໂລກະທາດ ອັນນີ້ ຈັກບໍ່ລະ ທົ່ວເລີຍ ເຮົາຈຶ່ງມີການວ່າໃນມື້ນັ້ນ ຊິມີການກ່າວຄຳແຜ່ເມດຕາງ່າຍໆນີ້ແຫຼະ ບໍ່ໄດ້ມີອີ່ຫຍັງມາກດອກ ມັນຊິມີຢູ່ວັກໜຶ່ງທີ່ເອົາມາຕໍ່ກັນ ເຮົາຊິເອົາມາຕໍ່ກັນ ເຢເກກິ ຫຍັງລະ ປານະພູຕັດຖິ ພວກນີ້ທ່ອງໄວ້ເດີ ຊິພາວ່າຢູ່ເດ້ ຍາມມື້ເຊົ້ານະ ເຢເກກິ ປານະພູຕັດຖິ ຕະສາວາ ຖາວະລາ ອະນະວະເສສາ ທີຄາວາ ເຢ ມະຫັນຕາວາ ມັດຊິມາ ລັດສະກາ ອະນຸກະຖູລາ ນີ້ ທິດຖາວາ ເຢຈະ ອະທິດຖາ ເຢຈະ ທູເລ ວະສັນຕິ ວິທູເລ ນີ້ ພູຕາວາ ສຳພະເວສີວາ ສັບເພສັດຕາ ພະວັນຕຸ ສຸຂິຕັດຕາ ເວົ້າສ່ຳນີ້ເດີ ພາກັນທ່ອງເອົາເດີ ຢູ່ໃນບົດກະລະນີເດີ ໄປຄົ້ນເອົາ ໃນມື້ນັ້ນບໍ່ແມ່ນວ່າເຮົາແຕ່ຊິໃຫ້ພອນແຕ່ຍະຖາຢ່າງດຽວເດ້ ເຮົາຊິມີການແຜ່ເມດຕາ ແຜ່ເມດຕາ ບາດນີ້ບຸນບໍ່ມີພໍ ກໍໃຫ້ທຸກຄົນຊົງຊານເວົ້າ ຊົງຊານນຶກ ເຂົ້າໃຈບໍ່? ການຊົງຊານນຶກ ຈັບຈຸດນັ້ນລົມໄດ້ແລ້ວ ຂົນຫົວລຸກ ຫຼືວ່ານຶບໆ ນຸ້ມໆ ນຸ່ງໆ ໄດ້ແລ້ວນີ້ ແລ້ວກໍເວົ້າອອກໄປໄດ້ນະ ເວົ້າອອກຈາກໃຈຂອງເຈົ້າຂອງເອງ ເອົາບຸນຈາກການຊົງຊານ ຜ່ານນິວອນໄດ້ພໍແຮງແລ້ວລະ ຜ່ານນິວອນແລ້ວກໍເປັນບຸນແລ້ວ ທີ່ທຽບທານໃຫ້ສັດເດຍລະສານ ມີອານິສົງ 100 ແມ່ນບໍ່ລະ? ທານໃຫ້ກັບຄົນພານ ຄົນທຸສິນ ອານິສົງມັນກໍຍັງເປັນພັນແມ່ນບໍ່? ທານໃຫ້ຄົນມີສິນກໍເປັນໝື່ນແມ່ນບໍ່ລະ? ຈັ່ງຊັ້ນກໍ ວກໍທານໃຫ້ນັກບວດນອກສາສະໜາທີ່ເພິ່ນທຽບໄວ້ ກໍຄືຜູ້ຊົງຊານນັ້ນແຫຼະ ຜູ້ຂົ່ມຈິດອອກຈາກກາມໄດ້ ເອີ້ນວ່າພວກຊົງຊານ ພວກເຂົ້າຊານ ມີອານິສົງເປັນແສນໂກດ. ທານໃຫ້ໝູ່ພະໂສດາບັນຂຶ້ນໄປ ນັບປະມານບໍ່ໄດ້ລະ ໂສດາ ສະກິທາຄາ ອະນາຄາ ຈົນເຖິງອະລະຫັນ ນັບປະມານໄມ່ໄດ້ພວກນີ້. ບັດນີ້ເຮົາອາໄສຕົວນີ້ ເຮົາອາໄສການຊົງຊານເອົາເດີ ຂົ່ມກາມໄດ້ ຈັກວ່າຊົງຊານ ກາມະສັນທະກໍຖືກລະໄປແລ້ວ ຖືກຂົ່ມໄວ້ແລ້ວແມ່ນບໍ່? ໃນຂະນະນັ້ນ ຖີນະມິດທະເນີ້ຍ ຄວາມຊຶມເສົ້າກໍຖືກລະໄປແລ້ວ ວິຈິກິດສາ ຄວາມລັງເລສົງໄສນັ້ນ ມັນກໍບໍ່ມີຢູ່ແລ້ວ ແມ່ນບໍ່? ປະຕິຄະ ຄວາມອາຄາດກໍບໍ່ມີນະ. ນິວອນຫ້າ ປາສະຈາກເຄື່ອງກັງວົນໜ່ຽວຄັ້ງ ປາສະຈາກເຄື່ອງເຮັດກົດທ່ວງ ຄືຂົ່ມນິວອນ ນິວອນຫ້າຖືກລະໄປແລ້ວ. ໃນຂະນະນັ້ນມັນກໍບໍລິສຸດໃນຂະນະໜຶ່ງເດ້ ບໍລິສຸດໃນຂະນະນັ້ນ ວາງຈິດເປັນອຸເບກຂາໄດ້. ເມື່ອວາງຈິດເປັນອຸເບກຂາໄດ້ ກໍສາມາດເອົາບຸນຕົວນີ້ອຸທິດອອກໄດ້. ເອີ້ນວ່າ ເຢ ເກ ກິ ປານະພູຕະທິຕະສາວະທະວາຣາ ຊິພາວ່າຢູ່ເດ້ ບໍ່ແມ່ນວ່າບໍ່ພາເດ້. ມັນກໍມີໃນບົດກໍນີ້ແຫຼະ ໄປພາກັນຂີດເອົາໄວ້ ຈັກບໍ່ລະ? ຮຽກວ່າອຸທິດບຸນທົ່ວສາມໂລກທາດແນ່ ອັນນີ້ຄືສັບພະສັດທັງຫຼາຍໂດຍທົ່ວໄປ ໄມ່ມີທີ່ສຸດ ໄມ່ມີປະມານ ເພາະໂດຍທົ່ວໄປ ອັນນີ້ ໄປເບິ່ງຄຳແປມັນເດີ ໄປເບິ່ງຄຳແປມັນ. ເຮົາຊິຕໍ່ຈາກອັນ ມື້ນັ້ນອາດຊິ ສິດທະມັດຖຸນັ້ນແຫຼະ ສິດທະມັດຖຸ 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 ສິດທິກາເຣຍະຕະຖາຄະໂຕ ສິດທິເຕໂຊຊະໂຍ ນິດຈັງ ສິດທິລາໂພ ນິລັນຕະລັງ ສັບພະກຳມັງ ພະວັນຕຸເຕ ເຢ ເກ ກິ ພຸດທັງ ສະຣັງ ຄະຕາເສ ໂອ ບໍ່ແມ່ນ ອັນນີ້ຄົນລະເຢ ເຢ ເກ ກິ ປານະພູຕະທິ ຈັກວ່າ ຕົວນີ້ ຕົວແລກເຮົາຊິເວົ້າເອງຜູ້ດຽວດອກ ມັນບໍ່ມີຜູ້ໃດມີກຳລັງແບບນັ້ນດອກ. ຕົວສິດທະມັດຖຸນັ້ນນະ ຫຼືວ່າພຸດທັງ ສະຣັງ ອັນທີ່ເຮົາເວົ້າຊຸມື້ນັ້ນນະ ແຕ່ວ່າຄຳນັ້ນຊິເວົ້າພ້ອມກັນເດ້ ເຢ ເກ ກິ ປານະພູຕະທິ ຄືສວດຂຶ້ນພ້ອມກັນເລີຍນັ້ນນະ ແຕ່ວ່າຊົງຊານເດ້ ຈັບຈຸດອາລົມໄດ້ທຸກອົງເລີຍ. ເຢ ເກ ກິ ປານະພູຕະທິຕະສາວະທະວາຣາ ແບບສວດມົນ ແຕ່ວ່າເຮົາຕັດເອົາຊ່ອງດຽວ. ໄປເບິ່ງຄຳແປເດີ ສັດທັງຫຼາຍນີ້ ທີ່ຕົວໃຫຍ່ກໍດີ ຕົວຍາວກໍດີນີ້ ສັດທັງຫຼາຍທີ່ມີລຳຕົວໃຫຍ່ກໍດີ ຕົວຍາວກໍດີ ກຳລັງຫາທີ່ເກີດກໍດີ ທັງທີ່ຢູ່ໃກ້ກໍດີ ຢູ່ໄກກໍດີ ທັງທີ່ເກີດແລ້ວກໍດີ ທັງທີ່ສະແຫວງຫາທີ່ເກີດຢູ່ແລ້ວກໍດີ ຂໍທ່ານທັງຫຼາຍຈົ່ງເປັນຜູ້ມີຄວາມສຸກຄວາມສຸກເຖີດ. ໄປອ່ານເບິ່ງເອົາ ໄປແປເອົາ. ນີ້ລະເອີ້ນວ່າບຸນ ນີ້ລະເອີ້ນວ່າບາລະມີ ອັນນີ້ລະເຈາະຫາອັນໃດທີ່ມັນເປັນປະໂຫຍດຕໍ່ໂລກ. ການທຳເພື່ອຜູ້ອື່ນນັ້ນແຫຼະບຸນບາລະມີ ຈັກ ມັນເປັນປະໂຫຍດຕໍ່ໂລກເດ້ນັ້ນນະ. ເຈາະຫາ ເຈາະຫາຕົວະ ອັນໃດມາເປັນປະໂຫຍດໄດ້ ເອົາມາເຮັດຕົວະ ປະໂຫຍດຄົນ ປະໂຫຍດທິບ ກໍຈັ່ງຊັ້ນແຫຼະ ເຈາະຫາເອົາແດ່. ຈະທ່ຽວວົນແຕ່ໄປຂໍເອົາຫຼາຍ ແຕ່ຄົນມັນໝົກຢູ່ໃນພະໄຕປິດົກ ໝົກຢູ່ໃນການສວດມົນ ໝົກຢູ່ໃນ ມັນຊິມີຄວາມຮູ້ເກີດຂຶ້ນເອງດອກ. ເຂົ້າໃຈບໍ່ລະ? ໝົກໝຸ່ນໃນຫັ້ນແຫຼະ ບໍ່ແມ່ນໝົກໝຸ່ນແຕ່ເລື່ອງອີ່ຫຍັງໄປທົ່ວທີບ ນັ້ນແຫຼະ ມັນຊິເກີດຂຶ້ນດອກ ຫຼາຍໆຢ່າງໃນຫັ້ນ. ຂອງບາງຢ່າງເຮົາບໍ່ຮູ້ ເທວະດາບອກນະ ເທວະດາບອກເດ້ ກະຊິບເດ້ ນາກບອກ ເທວະດາບອກ ພະອິນບອກ ພົມບອກ ນັ້ນແຫຼະ ຈັ່ງຊັ້ນຕົວະ. ເປັນຫຍັງເຂົາຄືຍັງຢາກຢູ່ໃກ້? ເຂົາກໍຢາກຢູ່ໃກ້ຕົວະ ເຂົາໄດ້ຮັບສ່ວນບຸນ ເຂົາມາໂມທະນານຳນະ. ເຮັດທຸກສິ່ງຢ່າງເປັນບຸນໄດ້ເບິດນັ້ນແຫຼະ ແມ້ແຕ່ນ້ຳບ້ວນປາກຂອງເຮົາຍັງເປັນບຸນໄດ້ ຈັກບໍ່ລະ? ທ່ານໃດຕ້ອງການອາຫານໃຫ້ໄດ້ອາຫານ ທ່ານໃດຕ້ອງການນ້ຳໃຫ້ໄດ້ນ້ຳ. ຂໍທ່ານທັງຫຼາຍເມື່ອໄດ້ຮັບອາຫານທັງຫຼາຍເຫຼົ່ານີ້ແລ້ວ ຈົ່ງມີຄວາມສຸກເຖີດ. ແນ່ ຈົບລະ. ນ້ຳບ້ວນປາກກໍເປັນບຸນ ນ້ຳລ້າງໜ້າກໍເປັນບຸນ ຈັກວ່າກໍເຮັດເປັນນັ້ນນະ. ຕັ້ງແຕ່ເຮົາສາດນ້ຳຖິ້ມຊື່ໆ ມັນກໍເປັນຢູ່ແລ້ວ ມັນບໍ່ໄດ້ຂໍຫຍັງ ສາດນ້ຳຖິ້ມ ສາດເສດອາຫານຖິ້ມຊື່ໆ. ອັນນີ້ຊິວ່າຫຍັງກັບເຮົາຕັ້ງຈິດເຈດຕະນາ ຊິທຳບຸນກັບໝູ່ສັດທັງຫຼາຍ ແມ່ນເຮົາບໍ່ເຫັນກໍຊ່າງ ສັດທີ່ໃກ້ກໍດີ ສັດທີ່ໄກກໍດີ ສັດທີ່ມອງໄມ່ເຫັນກໍຕາມ ນີ້ ລຳຕົວໃຫຍ່ ລຳຕົວຍາວກໍວ່າໄປ ທີ່ເກີດແລ້ວກໍຕາມ ທີ່ສະແຫວງຫາທີ່ເກີດຢູ່ກໍດີ ນີ້ ສຳພະເວສີນັ້ນແຫຼະ ສະແຫວງຫາທີ່ເກີດກໍດີ ເຮົາກໍອຸທິດ ແລ້ວຈັ່ງວ່າ ຖ້າມັນເສາະຫາຢູ່ແລ້ວ ມັນຊິໄປໃສວະ? ນັ້ນແຫຼະ ຈຶ່ງບອກວ່າບຸນຄືຄວາມສະຫງົບເຢັນ ແລະ ເປັນປະໂຫຍດຕໍ່ຜູ້ອື່ນ. ຈັ່ງຊັ້ນ ເຈາະຫາຕົວະ ວ່າຊັ້ນເອີ້ນວ່າສ້າງບຸນສ້າງບາລະມີ. ອັນນີ້ມັນຊິສ້າງຫຍັງ ມີແຕ່ຊິດີ້ນລົນໄປທາງໃໝ່ ຈັກມັນຊິໄປຫາແມ່ມັນຫຍັງເນາະ. ຖາມເບິ່ງດີໆ ມັນໄປຫາແມ່ມັນຫຍັງ ວ່າເດ້ຊັ້ນ. ເວົ້າຂະໜາດນີ້ເດ້ ມັນຊິປຸງແຕ່ງໄປຈັ່ງຊັ້ນຈັ່ງຊີ້ພຸ້ນເດ້ ມັນຊິໄດ້ນັ້ນໄດ້ນີ້ ໄປຫາໝູ່ຈັ່ງຊັ້ນຈັ່ງຊີ້ ມັນຈັກເຮັດໄປຢ່າງອື່ນທົ່ວທີບພຸ້ນເດ້. ມັນບໍ່ໄດ້ເຂົ້າມາເບິ່ງໃນຄວາມຕັນຫາອຸປາທານເຈົ້າຂອງເດ້ ແມ່ນບໍ່ລະ? ຈັກຊິດີ້ນໄປຫຍັງ ເອົາໄປເທີະໜ້າເທົ່ານັ້ນນະ. ສ່ວນມາກມັນຈະໄປບໍ່ລອດ. ຈັ່ງຊັ້ນບໍ່ລອດເດ້ ທີ່ໄປຫຼາຍໆມາບໍ່ລອດ. ໄປຖືກໝ່ອງລຳບາກແດ່ກໍເອົາອີກລະເນາະ. ຢູ່ນີ້ມັນສະບາຍຄັກແລ້ວ ສູພາວະນາເອົາເຈັດມື້ກໍໄດ້ດອກເນາະ ແມ່ນບໍ່? ບໍ່ໄດ້ໃຫ້ເຮັດຫຍັງ ບໍ່ໄດ້ໃຫ້ເຮັດຫຍັງ ຟັງຄວາມຫຼວງພໍ່ຜູ້ດຽວນີ້ໂລດ. ວ່າຊິເດີນຈົງກົມກໍເດີນໂລດ ຊິເຮັດຫຍັງກໍເຮັດໃນນີ້ ຕັ້ງໃຈເຮັດໃນນີ້ໂລດ ບໍ່ໄດ້ໄປຟັງຄວາມຜູ້ອື່ນເຮັດຫຍັງ. ນີ້ແຫຼະ ຍັງບອກຢູ່ ຢູ່ນີ້ເນັ້ນການທຳພາວະນາເດີໂລດ. ຈັ່ງຊັ້ນຕົວະ ຄືຍັງບອກໄວ້ນີ້ ຈັກໃຜເຮັດຫຼືບໍ່ເຮັດ. ຫຼັງຈາກສັນອາຫານແລ້ວ ລ້າງບາດເສັດຮຽບຮ້ອຍແລ້ວ ພາກັນໄປເດີນຈົງກົມ ເພື່ອໃຫ້ອາຫານຍ່ອຍງ່າຍ ແລ້ວກໍເປັນຜູ້ອົດທົນຕໍ່ການເດີນທາງໄກ ເປັນຜູ້ມີໂລກນ້ອຍ. ນີ້ອານິສົງການເດີນຈົງກົມກໍດີ. ເດີນຈົງກົມຈັກຊົ່ວໂມງ 2 ຊົ່ວໂມງ ຫຼືອັນນັ່ງສະມາທິກໍວ່າໄປ. ທ່ຽງຈັ່ງຂຶ້ນພັກເດີ ຈັ່ງຊີ້ ຈັກເຮັດບໍ່ເຮັດ ແມ່ນບໍ່ລະ? ເວັ້ນໄວ້ແຕ່ມີງານ ຖ້າມີງານກໍໄປເຮັດ ຫຼືວ່າຜູ້ໃດຢາກປະຕິບັດຕໍ່ເນື່ອງກໍຕໍ່ເນື່ອງເລີຍ ບໍ່ໄປກໍໄດ້ ກໍຍັງບອກຢູ່. ນັ້ນແຫຼະ ເຈົ້າຂອງເຮົາກໍເຮັດຈັ່ງຊີ້ຢູ່ ແມ່ນບໍ່ລະ? ນັ້ນແຫຼະ ທີ່ຜ່ານມາເຮົາເຮັດຈັ່ງຊີ້ແຫຼະ ແຕ່ວ່າຕອນນີ້ບໍ່ເຮັດແລ້ວ ຮັບແຂກຢ່າງດຽວ. ລອງເບິ່ງເທີະໜ້າ ຖ້າມັນໄດ້ເສດສ່ຽວເຮົາກໍເລີຍ ຄືຢາກທ້າຄືກັນນັ້ນແຫຼະເນາະ. ມີຜູ້ໃດກ້າໄປນັ່ງນຳເຫວນຳຜາຢູ່ນີ້ ຈັ່ງຊັ້ນແລ້ວ ມັນເປັນເອົາເອງຂອງມັນເດ້ ມັນດຶງດູດ ດຶງດູດ ດຶງດູດເຂົ້າເລີຍ ໄປນັ້ນແຫຼະ. ສັດທາເກີດກຳລັງກ້າຂຶ້ນ ວິລິຍະກໍເກີດກຳລັງນີ້ ອິນຊີຫ້າ ພະລະຫ້ານັ້ນແຫຼະ. ຢາກບອກຄືພວກພາກັນເວົ້າ ໂອ້ ຊິໄປຮຽນອິນຊີນຳອາຈານຢູ່. ພຸ້ນ ກູກໍເຫັນເຂົາເອົາມາເທໄວ້ຫຼາຍຢູ່ ປຸຍອິນຊີ. ບໍ່ຈັກຫຍັງ ເວົ້າເອົາຄຳມາວ່າມັນສູງມັນຫຍັງໄປເນາະ. ພຸ້ນ ເຂົາເທກອງເຕັມຢູ່ ປຸຍອິນຊີ. ເຂົາເອົາກາກອ້ອຍເຮັດເນາະ. ອັນໃດເພີ່ມ ຮູ້ຈັກບໍ່ ປຸຍອິນຊີ? ຈະໄປຮຽນອິນຊີວ່າຊັ້ນ. ໂອ້ຍເນາະ ພວກສະໝອງບໍ່ມີເອີຍ. ພຽນພະຍາຍາມຂອງຕົວເອງໄປເຖາະ ມັນຊິເກີດຄວາມແກ່ກ້າ ມີກຳລັງຂອງມັນເອງດອກ. ເຮົາບໍ່ໄດ້ໄປຕັ້ງໃຈເຮັດດອກ ແຕ່ເຮົາຕັ້ງໃຈທີແລກ ຕັ້ງໃຈໄປທຳມະດາ. ບໍ່ໃຫ້ຂາດ ກູບໍ່ໃຫ້ຂາດ ເຮັດໄປ ເຮັດໄປ ມັນແກ່ກ້າຂຶ້ນເອົາເອງ ບັດນີ້ເກີດມີພະລະກຳລັງຂຶ້ນມາເອງ ບໍ່ກິນຫຍັງເລີຍກໍໄດ້ ທຳມະດາ. ມັນກໍເປັນສັດທາອິນຊີ ວິລິຍະອິນຊີໄປຂອງມັນເອງຕົວະ. ສະຕິອິນຊີ ສະມາທິ ປັນຍາອິນຊີ ມັນກໍເກີດຂອງມັນເອງ. ຄວາມຕັ້ງໝັ້ນໜັກແໜ້ນ ບໍ່ຖອຍເດ້ ບາດນີ້ເກີດກຳລັງຂຶ້ນ ເຫັນບໍ່ລະ? ຈັ່ງຊັ້ນ ຫິວກໍບໍ່ຫິວ ມັນອີ່ມໃນຊານຂອງມັນເອງ. ກຳລັງຊານນັ້ນແຫຼະຊິເປັນອາຫານໃຫ້ ຮູ້ຈັກບໍ່ລະ? ເປັນກຳລັງຊານນັ້ນແຫຼະ ມັນຊິເປັນຂອງມັນດອກ. ຢ່າໄປຄິດເອົາ ເຮັດເອົາ ເຮັດໄປເລື້ອຍໆ. ພຸ້ນ ມັນຜ່ານໄປເດືອນ 2 3 4 ເດືອນໄປແລ້ວ ພຸ້ນ ມອງຍ້ອນຫຼັງໄປ ໂອ້ ມັນມາແບບນີ້ ມັນຈັ່ງມາສະຫຼຸບໄດ້ດອກ. ແລະ ຈຶ່ງບອກວ່າ ຢ່າໄປເກັບແຕ່ຄຳເວົ້າຜູ້ອື່ນມາເວົ້າຫຼາຍ ເອົາມັນເປັນຕົວຕົວເອງແດ່ ຈັ່ງຖືກ ມັນຈັ່ງເວົ້າຖືກ. ນອກນັ້ນຄວາມຈຳ ຄວາມຈຳເຮັດຈັ່ງໃດກໍຊ່າງ ມັນບໍ່ແມ່ນຄວາມຈິງ ວ່າຢູ່. ດຽວໃຫ້ພາກັນສຶກສາແດ່ ຈັກພາກັນເວົ້າເລື່ອງອີ່ຫຍັງເນາະ. ພາກັນສົນທະນາທຳຕາມການນີ້ເລີຍ ສົນທະນາ. ຖ້າບໍ່ໜີອອກຈາກທຳຄຳສອນພຸດທະເຈົ້າ ມັນຊິໄປໃສ? ນິບພານນີ້ເນາະ ແມ່ນບໍ່ລະ? ນີ້ຈັກຊິຫາທາງໄປ ຈັກຊິໄປຫຍັງ ແມ່ນບໍ່ລະ? ກໍຍັງບອກຢູ່ແລ້ວ ໝ່ອງມັນງ່າຍທີ່ສຸດແລ້ວ ກໍໂດຍຢູ່ໃນຮູດັງນີ້ຍັງວ່າ ຈະນັ່ງສະມາທິເມື່ອຍແລ້ວ ເຖິງຫຼັບຕາແລະລືມຕາ ກໍເດີນມັ່ງ ຢືນມັ່ງ ນອນມັ່ງ ອ່ານມັ່ງ ຟັງມັ່ງ ນີ້ໝົກໝຸ່ນຢູ່ໃນນີ້ແໝ ມັນໄປໃສວະ? ຄວາມຄິດມັນບໍ່ສົ່ງອອກວ່າຊິໄປສະແດງຢູ່ຫັ້ນ ສະແດງຢູ່ນີ້ ໄປອວດໄປອ້າງຫັ້ນຢູ່ນີ້ ເຫັນບໍ່? ໄປກໍໄປຫາຖຽງຜິດກັບເຂົາ ເຂົາກໍມາວ່າໃຫ້ເຮົາ ສະແດງວ່າອາຈານໄມ່ດີ ກໍຖືກຕ້ອງແລ້ວ. ຈັ່ງຊັ້ນຕົວະເນາະ ມັນສຶກຊ້ຳ ຄືຈັ່ງຊັ້ນຕົວະ ມັນບໍ່ລອດ ກໍຍັງວ່າຢູ່. ສ້າງເອົາເອງນະເຈົ້າຂອງນີ້ ແມ່ນໄປລີ້ຢູ່ໃນຫຸບເຫວພູເຂົາທາງໃດ ເຂົາກໍນຳໄປດອກ ບໍ່ຕ້ອງໄປຢາກເດັ່ນຢາກດັງຫຍັງທາງໃດດອກເນາະ. ເຂົາເຊາະຫາເອງດອກນາ. ນັ້ນແຫຼະ ຖ້າຄົນມີບຸນແລ້ວ ເທບເທວະດາອິນພົມທັງຫຼາຍຮັກສາຫ້ອມລ້ອມ. ບາດນີ້ເຂົາກໍຢາກໃຫ້ຍາດເຂົາ ພໍ່ແມ່ປູ່ຍ່າຕາຍາຍຜູ້ມີພະຄຸນຂອງເຂົາ ເຂົາກໍໄປສະກິດ ບອກເຫດ ນິມິດກໍວ່າໄປ ເຂົ້າຝັນກໍວ່າໄປ ເພື່ອໃຫ້ໄປນຳຫາຜູ້ນີ້. ຖ້າເຈົ້າໄດ້ໄປຫາຜູ້ນີ້ແລ້ວ ເຈົ້າຊິຟັງທຳ ເຈົ້າຊິເກີດສະຕິ ມີຄວາມລະລຶກນຶກເຖິງ ເກີດປັນຍາ ເຫັນຫົນທາງພົ້ນທຸກໄດ້ ຈັ່ງຊີ້ນາ. ຈັ່ງຊີ້ຕົວະ. ນີ້ເວົ້າເລື່ອງຄົນ ບາດນີ້ເວົ້າເລື່ອງເຈົ້າຂອງກໍບໍ່ມີຄວາມຮູ້ອີ່ຫຍັງເນາະ. ຍັງໄປຖາມຫຼວງພໍ່ ແມ່ພະພຸດທະເຈົ້າຊື່ວ່າຈັ່ງໃດ? ສະເງະສະງະຢູ່ແມ່ນບໍ່ລະ? ບໍ່ຈັກ ແລ້ວກໍເວົ້າເດົາໄປເລີຍບາດນີ້ ວ່າແທັກຊີ. ອັນນີ້ບາດນີ້ກໍຖາມໄປເລື້ອຍ ຖາມໄປເລື້ອຍ ພໍ່ເພິ່ນຊື່ວ່າຈັ່ງໃດ? ຈັກເດ້ບາດນີ້ ໄລ່ໄປໄລ່ ບໍ່ຮູ້ຈັກ. ແລ້ວມຶງຊິພາໝູ່ມາຢູ່ບໍ່ແບບນີ້? ເອົ້າ ຈັ່ງຊັ້ນຕົວະ. ນີ້ເວົ້າເອົາທຽບໃຫ້ເຫັນໆເລີຍນີ້. ຖາມອີ່ຫຍັງກໍບໍ່ຮູ້ຈັກ ກູກໍບໍ່ໄປເດ້ບາດນີ້ເນາະ. ເວລາເຂົາຖາມເພງໃດຫຼວງພໍ່ນັ້ນ ໂອ້ຍ ເຊົາໆໆ ຢ່າໄປທ່ານແນ່ ມັນກໍບອກຕໍ່ກັນເດ້. ນັ້ນແຫຼະ ມັນກໍໜູນກັນຢູ່ນີ້ແຫຼະ ເພາະວ່າໂລກທິບ ໂລກເທວະດາກັບໂລກຄົນ ມັນກໍໝູນກັນໃສ່ກັນຢູ່ນີ້ແຫຼະ ເອື້ອເຟື້ອເຊິ່ງກັນແລະກັນຢູ່ນີ້. ເທວະດາເຂົາກໍປັດຕານຸໂມທະນາ ຄືອະນຸໂມທະນາບຸນຈາກການທຳບຸນຂອງຍາດ ຫຼືວ່າຈາກການທຳບຸນຂອງບຸກຄົນທົ່ວໄປ ແຕ່ວ່າອຸທິດບຸນ ຈັກບໍ່ລະ? ຜູ້ໃດມີບຸນແລ້ວອຸທິດໄປ ອຸທິດໄປ ອຸທິດໄປ ເຂົາກໍມາຫາຜູ້ຈັ່ງຊັ້ນເດ້ລະ. ອັນຕະປາກວ່າ ແຕ່ວ່າໃຈບໍ່ເປັນ ມັນບໍ່ມີທາງໄປດອກ. ຄືກັນແຫຼະກັບບອກວ່າທຸກຄົນນັ້ນນະ ຢ່າທຳທານແລກຂອງ ຢ່າທຳບຸນແລກຂອງ ທຳທານເພີ່ມທຸກ ແມ່ນບໍ່ຊັ້ນ? ມັນອຸທິດບໍ່ໄປ. ຄືເຮົາບອກວ່າຈັ່ງຊີ້ແຫຼະ ພວກເຈົ້າເອົາທານ 100 ໜຶ່ງພຸ້ນ ແລກສະຫວັນ ແລກວິມານ ແລກລວຍ ແລກບໍ່ປ່ວຍ ແລກບໍ່ເຈັບບໍ່ປວດ ແລກໄປຫາຮອດພະສີອານພຸ້ນ ເບິ່ງດູນັ້ນນະ. ເຮັດຈັ່ງໃດຊິໄປເຖິງ? ຖ້າເຖິງກໍເຖິງເປັນໝານັ້ນແຫຼະ ແມ່ນບໍ່ລະ? ໄປເຖິງໄປເປັນໝາແລ້ວມັນຊິໄປໄດ້ອີ່ຫຍັງ? ໄປເກີດເປັນໝາໃນຍຸກພະສີອານກໍຊິໄປມີອີ່ຫຍັງດຽວນີ້ເນາະ? ເປັນໄຮ່ ເປັນໄກ່ ເປັນເປັດ ມີແຕ່ເຂົາຊິປາດຄໍກິນນັ້ນແຫຼ້ວ. ຈັ່ງຊັ້ນແຫຼ້ວ ບໍ່ຫາແຕ່ຢາກໄປກໍໄດ້ ທຳໄປເຖາະ ຖ້າມັນເປັນ ມັນເປັນຂອງມັນເອງດອກ ໄປກໍໄປຂອງມັນເອງດອກ ແຕ່ວ່າສ້າງເຫດໃຫ້ມັນດີສາກ່ອນ. ເໝືອນກັນກັບຄວາມສະຫງົບ ບໍ່ຕ້ອງຢາກດອກ ສະຫງົບນັ້ນນະ ແຄ່ຮູ້ລົມເຂົ້າອອກ ນີ້ແຫຼະ ຈຳໄວ້ໂລດ. ບໍ່ຕ້ອງໄປເອົາຄວາມສະຫງົບຈາກອະດີດ ຈາກການໄດ້ຍິນໄດ້ຟັງມາເປັນເຄື່ອງແລກມັນດອກ ເຂົ້າໃຈບໍ່ລະ? ແລກເດ້ນັ້ນນະ ນັ່ງນີ້ກູຊິແລກຄວາມສະຫງົບ ເພາະວ່າກູຈຳມາໄດ້ຈາກໜັງສືເຫຼັ້ມນັ້ນ ອາຈານອົງນີ້ເຂົາວ່າ ນັ່ງນຶກຢູ່ຫັ້ນແຫຼ້ວ ມັນບໍ່ສະຫງົບ. ຖ້າເປັນຈັ່ງຊັ້ນແລ້ວ ມັນຢາກ ເໝືອນກັນກັບທຳບຸນແລກຂອງ ແລ້ວຊິອຸທິດບຸນໄປໃຫ້ຍາດ ມັນມີທາງ ມັນບໍ່ໄປ ເຈົ້າຂອງແລກແລ້ວ. ການທຳສະມາທິອັນນີ້ຄືກັນ ນັ່ງເພື່ອຊິແລກເອົາຄວາມສະຫງົບບໍ? ຮູ້ລົມເຂົ້າອອກຊື່ໆນີ້ແໝ ມັນກໍສະຫງົບແລ້ວ. ນັ້ນແຫຼະ ຈຶ່ງບອກວ່າ ຄວາມຢາກຂອງເຈົ້າຂອງເອງເດີ ເປັນອຸປະສັກຂອງເຈົ້າຂອງເອງ. ຄວາມຢາກທີ່ບໍ່ທຳແໝ ເຂົ້າໃຈບໍ່? ຄວາມຢາກທີ່ບໍ່ເຮັດເອົາແໝ ຄວາມຢາກອັນໃດທີ່ບໍ່ເຮັດເອົາ ເຮັດຈັ່ງໃດມັນຊິໄດ້? ເຮັດເອົາຕົວະ ເຮັດເອົາ. ນັ່ງນີ້ເຮົາບໍ່ສົນໃຈວ່າຊິສະຫງົບຫຼືບໍ່ສະຫງົບ ບໍ່ສົນໃຈເລີຍ. ກູຊິສົນລົມຢ່າງດຽວ ຈັກບໍ່? ກູຊິຮູ້ລົມເຂົ້າລົມອອກຢ່າງດຽວ ທຳຄວາມຮູ້ສຶກຢູ່ກັບຈຸດອຸນາໂລມນີ້ ທຳຄວາມຮູ້ສຶກຢູ່ກັບຄວາມນິ້ມນວນລະຫວ່າງກາງໜ້າຜາກກັບລົມຫາຍໃຈເຂົ້າອອກ ເທົ່ານີ້. ສະຫງົບກໍຊ່າງ ບໍ່ສະຫງົບກໍຊ່າງ ກູບໍ່ສົນ ເຂົ້າໃຈບໍ່ນີ້? ເຮັດຢູ່ສ່ຳນີ້ ນັ້ນແຫຼະ ເຮັດໄປເລື້ອຍໆ ການເວລາຜ່ານໄປມັນຮູ້ຈັກດອກ 2 ເດືອນ 3 ເດືອນ 4 ເດືອນ ມັນຮູ້ຈັກດອກ. ມັນຈັ່ງຊິລວບລວມອອກມາໄດ້ດອກ ໃຈບໍ່ລະ? ນັ່ງປອກລົງ ຢາກທໍ່ເພິ່ນໂລດ ພຸ້ນ ໃນອະດີດ ເພາະວ່າອະດີດຄືໄປຈຳມາເດ້. ນັ່ງລົງນະ ວັນນັ້ນເປັນຢ່າງນັ້ນ ວັນນີ້ເປັນຢ່າງນີ້ ໃຫ້ຖິ້ມເບິດເດ້ ເຮົາບອກໃຫ້ຖິ້ມເບິດ. ແຕ່ໄປນັ່ງມາກໍໄປນຶກເຫັນເຂົາເວົ້າເລື່ອງນິມິດ ກໍເວົ້າໄປນຳເຂົາ ເຈົ້າຂອງບໍ່ເປັນກໍແຕ່ງເອົາເອງ. ຕັ້ງແຕ່ເຮົາເຫັນເທີເລີຢູ່ ເຮົາຍັງບໍ່ໃຫ້ເຊື່ອເດ້. ອາກລາກຢູ່ ເຮົາກໍຍັງບໍ່ໃຫ້ເຊື່ອແໝ. ເປັນພາສາຫຍັງ ກໍໄປຟັງມາ ອ່ານມາ ແລ້ວກໍເອົາມາເວົ້າຕື່ມຕໍ່ເດ້ບັດນີ້. ທີ່ຈິງນະ ມັນບໍ່ຄ່ອຍເຫັນປານໃດດອກ ມີແຕ່ຄວາມຄິດເອົາ. ນັ້ນແຫຼະ ຜູ້ຮູ້ຈິງໆບໍ່ຄ່ອຍເວົ້າດອກ. ຜູ້ເວົ້ານັ້ນມັນຊິບໍ່ໄດ້ຮູ້. ຮູ້ຈຳ ຈຳມາ ແລ້ວກໍມາແຕ່ງເອົາອີກເອງຫຼາຍຢ່າງ ນັ້ນແຫຼະ. ກໍໃຫ້ຄວາມສຳຄັນໂຕເອງແດ່ ຈະໃຫ້ຄວາມສຳຄັນຕໍ່ຜູ້ອື່ນຫຼາຍ ວ່າແທັກຊີ. ທຳມະເພິ່ນສອນເນັ້ນລົງໃສ? ບໍ່ໄດ້ເນັ້ນລົງໝາເດ້ ເນັ້ນລົງຄົນ ເນັ້ນລົງເຈົ້າຂອງຄັກໆນີ້ເດ້ ແມ່ນບໍ່ລະ? ບໍ່ໄດ້ເນັ້ນວ່າຊິຫູທິບຕາທິບເດ້ ເນັ້ນລະອາລົມນີ້ເດ້ ວິທີມັນກໍ ເພິ່ນກໍເນັ້ນລົມຫາຍໃຈນີ້ເດ້ເຮົາ. ພຸດທະເຈົ້າສອນອານາປານະສະຕິເດ້ ມາກທີ່ສຸດ. ໃຫ້ເບິ່ງກາຍເບິ່ງໃຈມາກທີ່ສຸດ ຮູບ ເວທະນາ ສັນຍາ ສັງຂານ ວິນຍານ ລະຂັນຫ້ານີ້ເດ້ ມັນບໍ່ໄດ້ໄປລະອີ່ຫຍັງໄກເດ້ ດຽວນີ້ແຫຼະ ຈັ່ງວ່າສ້າງເອົາເອງຕິ ບໍ່ຕ້ອງໄປຢາກໃຫ້ຄົນມາເຄົາລົບດອກ ຂອງບໍ່ມີບຸນມັນຊິເອົາຫຍັງມາເຄົາລົບເນາະ. ຄືວ່ານັ້ນແຫຼ້ວ ຫຼວງພໍ່ນັ້ນກຣີດຢາງຢູ່ພຸ້ນ ເທິງລ້ຽງໄກ່ພ້ອມ ມຶງຊິໄປຢູ່ບໍ່ແທັກຊີ? ກູໄປແມ່ງເດ້. ເອົາ ອີ່ຫຼີເດ້ນີ້ ນີ້ກໍເລີຍ ດຳ ຜ້າມັນກໍເລີຍບໍ່ຊັກດອກ. ພວກມາບໍ່ຮູ້ດອກ ຈັ່ງຊັ້ນຕົວະ. ຖ້າເວົ້າແດ່ກໍເວົ້າອ່ານມານັ້ນແຫຼະ ອ່ານມາກໍຍັງຈຳບໍ່ໄດ້ ຜິດໆຖືກໆ ຈັ່ງຊັ້ນລະ. ມຶງຈະໄປຢູ່ບໍ່ຊັ້ນ? ມຶງຄິດວ່າມຶງຊິໄປອາໄສໄດ້ຢູ່ບໍ່ ຄົນຈັ່ງຊັ້ນ? ນັ້ນແຫຼະ ຄຳວ່າບຸກຄົນທີ່ເຮົາອາໄສໄດ້ ຍົກຕົວຢ່າງຄືພະພຸດທະເຈົ້າເປັນຕົ້ນ ນີ້ຄືເຮົາໄປອາໄສເພິ່ນໄດ້. ຄົນທີ່ສາມາດເປັນທີ່ເພິ່ງໃຫ້ຜູ້ອື່ນໄດ້ ເຈົ້າຂອງຕ້ອງມີເດ້. ມີບຸນ ມີບາລະມີ ມີທຸກຢ່າງໃນຫັ້ນແຫຼະ ຄົນຈັ່ງເຂົ້າຫາເດ້. ທັງຄົນທັງຜີລະເຂົ້າຫາ ເບິດທຸກຢ່າງ ແມ້ກະສັດເດຍລະສານກໍຍັງເຂົ້າຫາແມ. ນັ້ນແຫຼະ ກໍຈັ່ງຊັ້ນນະ ເພາະວ່າເຂົາມີບຸນ ມີບາລະມີ ມີປັນຍາ ມີທຸກຢ່າງໃນການທາງອອກຕອບ ຫຼືວ່າຜູ້ໃດຂ້ອງຄາໂດຍອີ່ຫຍັງສົງໄສໃນຂ້ອງຄາໃນໃຈນີ້ ໄປຫາເພິ່ນນີ້ ຫາລາງຄົນບໍ່ໄດ້ຖາມຊ້ຳ ແຈ້ງລະນະ ແຈ້ງແລ້ວເດ້. ພຸ້ນ ຜູ້ອື່ນຖາມໃຫ້ ບາງທີເພິ່ນກໍເວົ້າໄປແຕ່ເພິ່ນ ທາງນີ້ແຈ້ງສະຫວ່າງລະ ລະຄວາມຂ້ອງຄາໃນຫົວໃຈໄດ້ລະ. ນັ້ນນະ ເຂົາເຈົ້າມັນມີພ້ອມ. ບັດນີ້ກໍຊ່າລືກັນໄປເອົາເອງດອກ ແມ່ນບໍ່ຊັ້ນ? ຄືຄົນຊ່າຄົນລືບອກ ໂອ້ຍ ອາຈານລາວນັ້ນເດ້ ວ່າເດ້ເນາະ. ກໍຄົນກັບຄົນເຮົາກໍເບິ່ງໄດ້ເດ້ລະ. ເທວະດາກໍຄືກັນກັບຄົນນັ້ນແຫຼະ ກໍຄົນດຽວກັນ ຫົວໃຈດຽວກັນ. ບໍ່ໄດ້ລຶກລັບດອກ ອັນພວກນັ້ນກໍເລີຍ. ນີ້ເຮົາເວົ້າເລື່ອງຄວາມຈິງທີ່ພວກເຮົາເປັນກັນນີ້. ຜູ້ນັ້ນໄດ້ຮັບຄວາມກະຈ່າງແຈ້ງ ຂໍ້ອັດຂໍ້ທຳຮຽບຮ້ອຍ ກໍແນະກັນເດ້ບາດນີ້ ແມ່ນບໍ່ລະ? ກໍບອກຕໍ່ຕົວະ ກໍບອກຕໍ່ໆກັນໄປເລື້ອຍໆ ເລື້ອຍໆ ມັນກໍມາເອົາເອງຕົວະບາດ ເທົ່ານັ້ນຕົວະ. ນີ້ເວົ້າເລື່ອງຄົນ ຊິໄປວ່າຫຍັງກັບເທວະດາຜູ້ມີຈິດເລັວ ຂອງເຂົາໃຊ້ພາສາຄວາມຮູ້ສຶກກັນເລີຍເດ້. ຕົວະບໍ່ໄດ້ເດ້ອັນນັ້ນ ຈັກບໍ່ລະ? ລອງເບິ່ງຕາໜ້າ ຕົວະບໍ່ໄດ້ແຫຼະ. ສຶກສາໄວ້ແດ່ ຫຍັງໆກໍເລີຍ. ວັນສຳຄັນໃນສາສະໜາ ມາຄະ ຈັ່ງຊີ້ ອາສາລະຫະ ວິສາຂະນີ້ ແຕ່ວ່າມະຫາວິໂລກະນາດ ຫຼື ວັນມະຫາປະວາລະນານີ້ ຈຸຕິຈິດນີ້ ເນຍ ເຮົາກໍເລີ່ມມາເວົ້ານັ້ນແຫຼະ. ຜູ້ໃດບໍ່ທັນຮູ້ກໍມາຮຽນຮູ້ເອົາກັບເພິ່ນຕົວະເນາະ. ເຮົາບໍ່ໄດ້ແພງເດ້ ເພາະວ່າມັນບໍ່ແມ່ນຄວາມຮູ້ເຮົາແມ. ມັນເປັນທຳມະຊາດ. ຜູ້ໃດໄປຄົ້ນພົບຄົ້ນພໍ້ແລ້ວ ເຮົາກໍແຈກກະຈາຍອອກໄປເດ້. ນັ້ນແຫຼ້ວ ບໍ່ໄດ້ແພງເດີ. ຈັ່ງຊັ້ນແລ້ວ ຜູ້ໃດມາກໍແນະໃຫ້ ແນະໃຫ້ ແນະໃຫ້ ແຕ່ວ່າຊິເຮັດຫຼືບໍ່ເຮັດເທົ່ານັ້ນແຫຼະເດີ. ນັ້ນແຫຼະ ຄວາມຕ່າງ ຜູ້ໃດເຮັດກໍຜູ້ນັ້ນໄດ້ແກ່ຜູ້ນັ້ນເດ້ລະ. ຈັ່ງວ່າຖ້າບໍ່ມີບຸນແລ້ວ ໃຜຊິໄປຫາເຈົ້າ? ເຈົ້າຈະເອົາຫຍັງໃຫ້ເຂົາ? ເຈົ້າບໍ່ມີເງິນແລ້ວ ໃຜຊິໄປຢືມດຽວນີ້ເນາະ? ຈັ່ງຊີ້ ຈັ່ງຊັ້ນຕົວະ ໃຜຊິໄປຂໍ? ນັ້ນແຫຼະ ປຽບທຽບເອົາງ່າຍໆ ຄືຄົນກັບຄົນນັ້ນແຫຼະ ມັນກໍຊ່າລືກັນໄປເອງດອກ ແມ່ນບໍ່ລະ? ຜູ້ນັ້ນກໍຢາກມາພິສູດເອົາຕົວະ ມັນກໍໜ້າເກັ່ງຄືເຂົາວ່າບໍ່ນໍ ມາຕິລະເນາະ ມຶງຮູ້ຄາຈັກຄຳຖາມຢູ່ບໍ່? ຈັ່ງຊັ້ນແຫຼ້ວ ນັ້ນແຫຼະ ຮັບຮອງວ່າບໍ່ຄາຈັກຄຳຖາມກໍແລ້ວກັນນາ ຈັ່ງຊັ້ນແຫຼະ. ເອົາ ສະມາທານບັດ.